ལོ་ལོ་ལོ་ལོ། རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ཀྱི་པདྨོ་དྲི་མ་མེད་པ་ལ་སྒོ་གསུམ་རབ་ཏུ་དང་བ་དད་པ་ཆེན་པོའི་སྒོ་ནས་ཕྱག་འཚལ་ཞིང་མཆོད་དོ་སྐྱབས་སུ་མཆིའོ། བདག་དང་སློབ་མའི་རྒྱུད་བྱིན་གྱིས་བརླབ་ཏུ་གསོལ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་སྟོན་མཛད་པ། རྩ་བའི་བླ་མའི་ཞབས་ལ་གསོལ་བ་འདེབས། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པ་ཆོས་ཀྱི་ཆར་འབེབས་པས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་སྐད་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ད་དེ་ལ་དང་པོ། ད་དུས་རྒྱུན་དུ། ང་ཚོ་དུས་རྒྱུན་དུ་བཤད་བསྡད་ཡ་དེ་རེད། དུས་རྒྱུན་དུ་བཤད་བསྡད་ཡ་དེ་རེད། ད་ག་ཟེར། བྱང་ཆུབ་མཆོག་ཏུ་སེམས་བསྐྱེད་པའི་སྔོན་དུ་འགྲོ་དགོས་པ། དེ་ནས་དམིགས་པ་མེད་པའི་སེམས་བསྐྱེད་ཀྱི་གཞུང་བསྲང་དགོས་པ། དེ་ནས་ཐ་མ། གང་ཟག་སྤྱོད་པ་ལ་བསྔོ་བ་ཆེན་པོས། དེ་ནས་རྒྱས་བཏབ་དགོས་པ། ད་དེ་གསུམ་དེ་དམ་པ་གསུམ་ཟེར། ད་གལ་ཆེན་པོ་ཡིན་པ་རེད། ད་དེ་ཡིན་དུས་དང་པོ། ད་དམ་པ་གསུམ་གྱི་ནང་ནས་གལ་ཆེ་ཤོས་དང་པོ་དེ་ལ་སེམས་བསྐྱེད་པ་བཟང་པོ་ཅིག་བྱས་རེ་ཉན་དགོས་པ་རེད་ཟེར། ད་དེ་ཆོས་བཤད་མཁན་ཚུ་ལ། ད་ཆོས་ཟེར་དགོས་རེད་པ། ད་ཆོས་བཤད་ཟེར་རྒྱུ་དེ་ད་ཡིན་རྒྱུ། ཆོས་ལ་བཤད་རྒྱུ་ཅིག་ཅང་ཡོད་མ་རེད། ཆོས་ལ་བཤད་དང་ཆོས་ལ་བཤད་མཁན་གྱིས་བཤད་པའི་ཚུལ་བྱེད་རྒྱུ་དང་ཉན་མཁན་གྱིས་ཉན་པའི་ཚུལ་བྱས་ནས། དེ་ནས་དེ་ལ་འཛིན་པ་ཞུགས་ནས། དེ་ནས་དེ་ཆོས་དེ་ཤེས་བྱ་ལ་བལྟས་ན། དེ་ནས་དམ་ཆོས་ཤེས་བྱར་མཐོང་ནས། དེ་ནས་དྲོད་ཚད་གདེང་ཅི་ས། དྲོད་དང་གདེང་ཚད་མ་ཐོབ་གསུངས་འདུག་བ། དམ་ཆོས་ཤེས་བྱར་མཐོང་ནས་དྲོད་དང་གདེང་ཚད་མ་ཐོབ་གསུངས་ནས། དྲོད་དམ་ཆོས་ཤེས་བྱ་ལ་མཐོང་ཚར་ནས་དེ་ནི་མ་འགྲིག་འགྲོ་བ་རེད། དངོས་གནས་བྱས་ན། དྲོད་ཅི་ས། ཀུན་མཁྱེན་ཆེན་པོས་ཚིག་གསལ་པོ་གསུངས་འདུག་བ། དམ་ཆོས་ཤེས་བྱར་མཐོང་ནས་དྲོད་དང་གདེང་ཚད་མ་ཐོབ་གསུངས་ནས། དམ་ཆོས་དེ་ཤེས་བྱ་ལ་ཤེས་བྱ་ཅིག་ཡིན་བསམ་ནས། དེ་ནས་ཅིག་དེ་ནས་དེ་ལ་བལྟས་ནས་དེ་ནས་ཤེས་བྱ་ཅིག་ལ་བཞག་ནས། ད་ལྟ་ང་རང་ཚོ་ཡིན་ན་སློབ་གྲྭའི་ནང་ལ་ABCD བསླབ་རྒྱུ་ནང་བཞིན་དང་། དེ་ནས་ཅིག་གི་ཨང་རྩིས་བསླབ་པ་དང་རེད་པ། མེ་ཐ་མེ་ཊིག་བསླབ་རྒྱུ་དང་། དེ་འདྲའི་གི་ཚུལ་འདྲ་བོ་བྱས་ནས་ཤེས་བྱ་ཅིག་ལ་བསམ་ནས་བསྡད་པ་ཡིན་ན་མ་འགྲིག་པ་རེད། དམ་ཆོས་ཟེར་མཁན་དེ་ཤེས་བྱ་མ་རེད། དམ་ཆོས་ཟེར་མཁན་དེ་བསྒྲུབ་བྱ་རེད། བསྒྲུབ་བྱ། ཤེས་བྱ་མིན། བསྒྲུབ་བྱ་ཡིན་ཟེར་རེད། ད་དེ་ཡིན་དུས་ད། དངོས་གནས་དྲང་གནས་ཀྱི་ཕ། ཉན་རྒྱུ་དང་སྒྲུབ་རྒྱུ་གཉིས་དེ་མཉམ་པོ་དགོས་ཀྱི་ཡོད་རེད། ཉན་པ་དང་བསམ་པ་གཉིས་མཉམ་པོ་བྱེད་དགོས་ཀྱི་ཡོད་རེད། དེ་ནས་སྒྲུབ་པ་དེ་དེའི་རྗེས་ལ་མཉམ་པོ་བྱེད་དགོས་ཀྱི་ཡོད་རེད། བྱས་ཙང་ང་ཉན་བསམ་སྒོམ་པ། ཉན་བསམ་སྒོམ་པ་ཕྱོགས་རེ་མ་ལྷུང་བ་བྱེད་དགོས་གསུངས་ནས་ས་ར་ཧས་གསུངས་ནས་འདུག་བ། ད་དེ་ནང་བཞིན་བྱས་ཏེ་ང་ཚོའི་ཆོས་ཉན་སྟངས་དེ་ཏོག་ཙམ་མ་འདྲ་བ་རེད། གཞན་དང་མི་འདྲ་བ་རེད། ད་ཡང་གཅིག་གི་ཐེག་པ་ཐུན་མོང་བའི་གི་ཆོས་ཉན་སྟངས་འདྲ་བོ་ཡིན་ན་ཡང་དེ་ཉན་ནས་ཆོས་ཅིག་ཤེས་ན་ཤེས་བྱ་ལ་བྱས་ནས་ཤེས་བྱ་ཙམ་དུ་བརྩིས་ན་ཡང་འགྲིག་གི་ཡོད་པ་ཡིན་འགྲོ། མ་གཏོགས་ད་ཐེག་པ་ཆེན་པོའི་ཆོས་མ་ཚད་པའི་ཅིག་གསང་སྔགས་རྡོ་རྗེ་ཐེག་པའི་ཞི་གནས་ལྷག་མཐོང་ཟེར་ཡ་འདྲ་བོ་དེ་འདྲའི་གི་ད་གང་ལྟར་ཅིག་བསྐྱེད་རིམ་རྫོགས་རིམ་དང་དེ་འདྲའི་གི་ཉམས་ལེན་ཞུས་པའི་ཚེ་ན། དེ་ཡིན་གཅིག་མིན་གཅིག་གི་ཐོས་པ་དང་བསམ་པ་སྒོམ་པ་གསུམ་འདི་པའི་མཉམ་པོ་སྟབས་གཅིག་ལ་སྟབས་གཅིག་ལ་བྱེད་རྒྱུ་དེ་གལ་ཆེན་པོ་རེད་དེ་ཡོད་རེད། ཕྱོགས་གཅིག་ནས་བཤད་པ་ཡིན་ན། ཐོས་པ་བྱེད་དུས་ཐོས་པ་ཤ་སྟག་བྱེད། བསམ་བློ་མ་བཏང་། བསམ་པ་བྱེད་དུས་བསམ་བློ་བྱེད། སྒོམ་པ་བྱེད་དུས་སྒོམ་པ་ཤ་སྟག་བྱེད། ཐོས་པའི་ཚེ་ན་སྒོམ་པ་དྲན། དེ་ཡང་བདུད་ཀྱི་བར་ཆད་ཡིན། སྒོམ་པའི་ཚེ་ན་ཐོས་པ་དྲན། དེ་ཡང་བདུད་ཀྱི་བར་ཆད་ཡིན་ཟེར་གསུངས་འདུག་བ། ད་དེ་ཡང་ཐེག་པ་ཐུན་མོང་བའི་ལུགས་ལྟར་དུ་བྱས་ནས་གསུངས་ན་འགྲིག་གི་ཡོད་རེད་མ་གཏོགས། ཐེག་པ་ཐུན་མོང་མ་ཡིན་པའི་ལུགས་ལྟར་དུ་བྱས་ན་མི་འགྲིག་པ་རེད། བྱེད་དུས་ཆོས་ཉན་པའི་ཚེ་ན་སྒོམ་དགོས་པ་རེད། སྒོམ་འདི་ག་འདྲ་ཞིག་སྒོམ་དགོས་པ་རེད་ཟེར་ན། དང་པོ་ཆོས་ཞུས་པའི་ཚེ་ན་ཆོས་ཉན་དུས་ཡར་ཁང་པའི་ནང་ལ་ཡར་འཛུལ་ཡོང་དུས་ཡང་། དེ་ནས་འདི་ཆོས་ཞུ་སའི་ཀུན་དགའ་ར་བའི་ནང་ལ་འཛུལ་ཡོང་པའི་ཚེ་ན། སྒོ་ཐེམ་ནས་ཡར་འཛུལ་དུས་ནས། འོག་མིན་སྟུག་པོ་བཀོད་པའི་ཞིང་ཁམས། འོག་མིན་སྟུག་པོ་བཀོད་པའི་ཞིང་ཁམས། རྡོ་རྗེ་འཆང་གི་ཕོ་བྲང་ཡིན་བསམ་པ་ཅན། བཞུགས་གནས་བླ་མ་རྡོ་རྗེ་འཆང་གི་ཕོ་བྲང་གི་ནང་དུ་འཛུལ་གྱི་ཡོད་བསམ་པའི་དམིགས་པ་དང་ངེས་ཤེས་དགོས་ཀྱི་ཡོད་གསུངས་འདུག་བ། དེ་ན་ནང་བཞིན་ལ་དེ་ནས་རྩ་བའི་བླ་མ་མཇལ་བའི་ཚེ་ན། དེ་ནས་མིའི་རྣམ་པ་ལ་འདུ་ཤེས་སྐད་ཅིག་ཙམ་ཡང་མི་འཇུག་པ། འོ་དེ་ནས་མི་མ་ཡིན་པ། དེ་ནས་རྣམ་པ་རྡོ་རྗེ་འཆང་དུ་གསལ་ཐུབ་དགོས་ཀྱི་ཡོད་རེད་བ། སངས་རྒྱས་བཅོམ་ལྡན་འདས་འོད་དཔག་མེད། སྣང་བ་མཐའ་ཡས། རྣམ་པར་སྣང་མཛད། ད་གང་དང་གང་ཡིན་ན་ཡང་གང་ལྟར་སངས་རྒྱས་ཀྱི་སྐུ་ལ་མ་གཏོགས་མིའི་གཟུགས་སུ་སྐད་ཅིག་ཙམ་ཡང་ཤར་མི་དགོས་པ་གཙོ་འདོན་བྱེད་དགོས་ཀྱི་ཡོད་རེད། དེ་ནང་བཞིན་གྱི་མཆེད་གྲོགས་ཕོ་མོ་ཞིག་དང་ཐུག་ན་ཡང་མཆེད་གྲོགས་ཕོ་མོ་ཐམས་ཅད་ཕོ་ཆུང་དཔའ་བོ་མོ་ཆུང་དཔའ་མོ་ཟེར་ཏེ། དེ་ནི་གཅིག་གི་ཧེ་རུ་ཀ། ཧེ་རུ་ཀ་ཡི་དེ་ནི་དཔེ་དེ་རྣམ་པ། དེ་ནི་དེ་འདྲའི་ལ་བ་རྣམ་པར་ཤར་ཐུབ་པ། ཤར་མ་ཐུབ་ན་ཡང་དེ་ལ་མོས་ཐུབ་པ། ཧ་ཅང་གི་གལ་ཆེན་པོ། དེ་འདྲ་ཡིན་དུས་ཅིག་མཆེད་གྲོགས་ནང་ཕན་ཚུན་ལ་མིའི་འདུ་ཤེས་དེ་གཏན་ནས་མི་དགོས་པ་བྱེད་དགོས་པ་རེད། བླ་མ་ལ་ད་མིའི་འདུ་ཤེས་ག་ནས། མཆེད་གྲོགས་ནང་ཕན་ཚུན་ལ་ཡང་མིའི་འདུ་ཤེས་གཏན་ནས་འཇོག་མི་རུང་བ་ཡིན་པ་རེད། བཀའ་ཆོས་ཞུས་པའི་ཚེ་ན། དེ་འདྲའི་གི་ད་ཅིག་གི་ཀུན་སློང་དེ་ཡག་པོ་ཅིག་གསལ་བཏབ། ད་ད་ལྟ་འདི་བཤད་རྒྱུ་དེ་ནི་གང་བཤད་ཀྱི་ཡོད་ན། སའམ་ཆུ་སའམ་ཆུ་མེ་ནང་ཀླུ་མེ་ཅི་ས་སའམ་ཡང་ནི། ད་འདི་ཅིག་ཞུ་བའི་རྩ་བ་དེ། འོ་རེད། ད་དེ་རེད། བསྟན་འགྲོ་ལེ་ལོ་མ་བྱས་ཤིང་། སྟོབས་དང་ལྡན་པའི་ལུས་སེམས་ཀྱིས། བརྩོན་འགྲུས་ཕ་རོལ་ཕྱིན་རྫོགས་ཤོག་ཟེར། ད་དེ་གི་བརྩོན་འགྲུས་དེ་བྱས། བརྩོན་འགྲུས་ཕ་རོལ་ཕྱིན་རྫོགས་ཤོག། ད་དེ་སྦྱིན་པ་གཅིག། ཚུལ་ཁྲིམས་གཉིས། བཟོད་པ་གསུམ། བརྩོན་འགྲུས་བཞི། བསམ་གཏན་གྱི་ལྔ། དེ་ནས་ཤེས་རབ་ཀྱི་དྲུག་བྱས་ནས་ཕ་རོལ་ཏུ་ཕྱིན་པ་དྲུག་ཟེར་ཡོད་ད། དེའི་ནང་ནས་ད། སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བྱས་ནས་ད་བཞི་དེ་ཚར་བ་རེད། བཞི་དེ་ཚར་བ་རེད་ད། བརྩོན་འགྲུས་ཕ་རོལ་ཕྱིན་རྫོགས་ཤོག། ད་དེ་རེད། ཚར་བ་རེད་ཟེར་དགོས་རེད་ད། བརྩོན་འགྲུས་དེ་ཡང་དུ་ཅིག་དེ་ག་ཟེར་བྱས་ན་གོ་ཆ། བརྩོན་འགྲུས་གོ་ཆ་ཟེར་གྱི་འདུག་བ། བརྩོན་འགྲུས་ཀྱི་གོ་ཆ་ཟེར། བརྩོན་འགྲུས་ཀྱི་གོ་ཆ་ཟེར་དུས་དེ་རིང་ཁ་སང་ཡིན་ན་བུ་ལེཊ་པུ་རུཕ་ཟེར་གྱི་འདུག་བ། བུ་ལེཊ་པུ་རུཕ་ཟེར་ནས་གོན་ཡ་འདུག་བ། འོ་དེ་ནང་བཞིན་གྱི་ད་ཅིག་མེ་མདའ་དང་གྲི་ལ་སོགས་པའི་གི་གནོད་མི་ཐུབ་པ། གོ་ཆ་ཟེར་ཡ་ཅིག་གོན་རྒྱུ་ཡོད་རེད་བ། སྔ་མ་ཡིན་ན་གོ་ཆ་ཟེར་མཁན་ཅིག་ད་དཔེ་ཞྭ་མོ་ནས་བྱས་པའི་རྐང་པའི་ཧང་གོག་ཡན་ཆོད་ཚང་མ་ལྕགས་ཀྱིས་བཟོས་ནས་གོ་ཆ་ཅིག་གོན་རྒྱུ་ཡོད་རེད། གོ་ཁྲབ་ཟེར་ཡ་དང་གོ་ཆ་ཟེར་ཡ་དང་། འོ་ད་དེ་གོ་ཆ་དེ་ལ་དཔེ་བཞག་ནས་བརྩོན་འགྲུས་དེ་འདི་འདྲ་ཅིག་ཡིན་གསུངས་པ་རེད། འོ་དེ་རེད། གོ་ཆ་ཆེན་པོ་དགོས་གསུངས་ནས། ད་གོ་ཆ་ཆེན་པོ་དགོས་བཤད་དུས་གང་ཡོད་རེད་ཟེར་ན། མི་མཐུན་ཕྱོགས་ཀྱི་གནོད་པའི་བརྫི་བ་ཐམས་ཅད་ཀྱིས་མི་ནུས་པ། བརྫི་བར་མི་ནུས་པ། དེ་འདྲས་ཅིག་ཡོང་གི་ཡོད་རེད། དེ་འདྲས་ཡིན་དུས། ལུས་དང་། ལུས་སེམས། ལུས་དང་སེམས། སྟོབས་དང་ལྡན་པའི་གསུངས་འདུག་བ། སྟོབས་དང་ལྡན་པའི་ལུས་སེམས་ཀྱིས། བརྩོན་འགྲུས་ཕ་རོལ་ཕྱིན་རྫོགས་ཤོག་ཟེར་ཡ་དེ། སྟོབས་དང་ལྡན་པ་གསུངས་དུས་ཙམ་པ། གནོད་པ་གཞན་གྱིས་བརྫི་མི་ནུས་པ། གནོད་པ་གཞན་གྱིས་གནོད་མི་ནུས་པ། དེ་ནི་གནོད་པ་གཞན་གྱི་དབང་དུ་མི་འགྱུར་བའི་གི་བས་ཏེ། ད་ནི་པའི་བརྩོན་འགྲུས་ཀྱི་གོ་ཆ་དེ་བགོ་བཞག་དུས། དེ་ནི་གནོད་པ་གི་ནང་ལ་ཚུགས་མི་ཚུགས་པ། མི་ཐུབ་པ། བརྫི་བར་མི་ནུས་པའི། དེ་ནི་སྟོབས་དང་ལྡན་པ་ཟེར་ཡ་དེ་རྒྱུ་མཚན་དེ་རེད་དོ། དེ་ངས་ཁ་སང་ལབ་རྒྱུ་མ་བྱུང་བ་རེད། སྟོབས་ལྡན་ཟེར་ཡ་དེ། ང་རང་ཚོས་ད་ལྟ་སྟོབས་དང་མི་ལྡན་པ་དེ་བརྩོན་འགྲུས་མེད་ཙང་རེད་བ། ངས་ད་ལྟ་དབྱིན་ཇི་དེ་ཚོ་ལ་ཟེར་གྱི་ཡོད། མ་གཞི་ད་ཁྱེད་རང་ཚོ་ཚང་མ་ལ་གཅིག་པ་རེད། ཝིག་རེད་ཟེར་གྱི་ཡོད་ངས། ང་རང་ཚོ་དེ་ཝིག་རེད་འདུག། ཝིག་བྱས་ཙང་ཚིག་པ་ཟ་གི་ཡོད་རེད། ཝིག་ཟེར་གྱི་འདུག་བ། ཕྱི་རྒྱལ་གྱི་ཝིག་ཟེར་གྱི་འདུག་བ། ང་རང་ཚོ་ཡིན་ན་ཤུགས་མེད་པ། ཐབས་སྐྱོ་བོ། རེད་བ། ཤུགས་མེད་པ། སྟོབས་མེད་པ། སྟོབས་མེད་དུས་ཝིག་ཟེར་གྱི་འདུག་བ། སྟོབས་མེད་དུས་ཙམ་པ་དེ་ནི་དེའི་བྱས་ནས་རྩིག་པ་ཟ་གི་ཡོད་རེད། སྟོབས་མེད་ཙང་དེ་ནི་ག་རེ་ཡིན་ནའི་ག་རེ་ཟེར་དགོས་རེད། ཉོན་མོངས་པ་ཚང་མ་ག་རེ་ཟེར་དགོས་རེད། ད་ཅིག་ཚང་ཚིང་དེ་མང་ཡོད་རེད། ཉོན་མོངས་ཚང་ཚིང་དེ་མང་ཡོད་རེད། སྟོབས་དེ་ཡོད་པ་ཡིན་ན་སྟོབས་དེ་གི་བྱས་ནས་ཉོན་མོངས་ཚང་ཚིང་དེ་ཉུང་དུ་འགྲོ། དཔེར་ན་ཆ་བཞག་ན་ངས་ནམ་རྒྱུན་ཁྱི་དེ་དཔེ་ལ་བཞག་གི་ཡོད། ཁྱི་འདྲ་བོ་ཅིག་ལ་དཔེ་བཞག་ན་ད་100%་ད་འགྲིག་གི་ཡོད་རྒྱུ་མ་རེད། ད་ངས་དེ་ག་རེ་ཟེར་ན་དཔེ་དེ་100%་འགྲིག་དགོས་མི་འདུག་བ། དཔེ་ཟེར་མཁན་དེ་100་ཡི་ནང་ནས་50 60་ཅིག་འགྲིག་ན་འགྲིག་གི་རེད་ཟེར་གི་འདུག་བ། འོ་དེ་ད་དཔེ་འདྲ་བོ་དེ་ངས་དེ་བཞག་གི་ཡོད། ཁྱི་ལ་བཞག་གི་ཡོད། ཁྱི་དེ་ཁྱི་ཆེན་པོ་དེ་ཚོ་སྤྲད་རྩིག་པ་ཟ་ཡ་མི་འདུག་བ། ཞེ་དྲག་ཞེ་དྲག་རྩིག་པ་ཟ་ད་མ་གཞི་ཡང་ཟ་ཡ་མི་འདུག་ཁྱི་ཁ་ཤས་ཆེན་པོ་དེ་འདྲ་རྩིག་པ་ཟ་ཡ་བསླབ་བཞག་ཡོད་རེད་བ། བྱེད་དུས་རྩིག་པ་ཟ་གི་ཡོད་རེད་མ་གཏོགས་གཞན་གྱི་ཁྱི་མང་ཆེ་བ་དེ་ཆེ་དེ་ག་འདྲས་བྱས་ན་རྩིག་པ་ཟ་ཡ་མེད་པ་དང་ཅིག་ལྷོད་པ་དང་ཅིག་རྫིག་པོ་བྱས་པ་མ་གཏོགས་ཅིག་ཆེན་པོ་འདྲ་བོ་ཞེ་པོ་ཅིག་བྱས་པ་མ་གཏོགས་ཞེ་པོ་ཞེ་པོ་གི་དེ་འཁྲུག་པ་བརྒྱབ་དེ་འདྲས་བྱས་ནས་ལག་པ་ཐུག་པ་དང་སོ་བརྒྱབ་དེ་འདྲས་སྐད་བརྒྱབ་དེ་འདྲས་བྱེད་ཀྱི་མི་འདུག་བ། ཁྱི་ཆུང་ཆུང་དེ་གི་ཨ་ནི་ཐུག་ས་ཡོད་མ་རེད། དཔེ་རྩ་དེ་ལ་ཕྱིན་པ་དང་དཔེ་དེ་ཁོ་རང་སྐད་ཀྱི་ལུང་པ་གང་ནས་དེ་ནས་དཔེ་དེ་ལག་པ་ཐུག་ག་ཕྱིན་ན་ད་སོ་བརྒྱབ་དེ་འདྲ་བྱེད་ཀྱི་འདུག་བ། ཁོ་ལ་དཔེ་ཁོང་ཁྲོ་ཆེན་པོ་ཞེ་པོ་ཅིག་ཡོད་པའི་བཟོ་འདྲ་པོ། དེ་གཟུགས་པོ་དེ་སྟོབས་ཆུང་ཆུང་ཡིན་ཙང་ཨིན་སི་ཀིའོ་ཟེར་མཁན་དེ་ཡོང་གི་རེད། ཨིན་ཇི་ནང་ལ་ཨིན་སི་ཀིའོ་ཟེར་གྱི་འདུག་བ། ཨིན་སི་ཀིའོ་ཟེར་མཁན་དེ་ཡོང་ན་ག་རེ་ཡོད་རེད་ཟེར་ན་དེ་ད་ང་ལ་དེ་ཤུགས་དེ་མེད་སྟོབས་མེད་བསམ་པའི་གི་ད་ཤུགས་འདྲ་པོ་ཅིག་དེ་འདྲའི་བསམ་བློ་མེད་ན་ཡང་རང་བཞིན་གྱི་ཡོང་གི་ཡོད་རེད། དེ་འདྲ་ཡིན་དུས་དེའི་རྐྱེན་པས་ཁོ་ཁོང་ཁྲོ་དེ་ལྷག་པར་དུ་ཆེ་ཅིག་དང་ཉོན་མོངས་ཚང་ཚིང་མང་ཅིག་དང་ཚ་གི་ཚི་གི་ཆེ་ཅིག་ཡོང་གི་ཡོད་རེད། གཟུགས་པོ་ཆེན་པོ་ཅིག་ཡོད་ན་གཟུགས་པོ་དེ་ལ་ཆེན་པོ་ཡོད་པས་གང་ཟེར་གི་རེད་ད། སྟོབས་ཟེར་ནས་མི་འདུག་དེ་ཡི་ཤེད་འདྲ་པོ་དེ་ཤེད་ཅིག་ཡོང་གི་ཡོད་རེད་བ། དེ་ཡི་བྱས་ནས་ཁོ་སི་ཊྲེང་ཡོང་གི་ཡོད་རེད་བ། སི་ཊྲེང་དེ་ཡོད་དུས་ཙམ་པ་ཁོ་ག་འདྲས་བྱས་ནས་ཚ་གི་ཚི་གི་དེ་ཉུང་བ་ཡོད་རེད། ཡོང་གི་འདུག་བ། དེ་དཔེ་བཞག་ན་དེ་ནང་བཞིན་ཅིག་དཔེ་བཞག་འདུག་བ། དེ་ལ་གསུངས་འདུག་བ། བརྩོན་འགྲུས་ཆེན་པོ་ཅིག་དང་ལྡན་པ་ཡིན་ན་སྟོབས་དང་ལྡན་ཡོང་གི་ཡོད་རེད། སྟོབས་དང་ལྡན་ཡོང་དུས་ཙམ་པ་གཞན་གྱིས་འཚེ་ནུས་ཀྱི་ཡོད་མ་རེད། གཞན་གྱིས་འཚེ་མི་ནུས་པ། དེ་ནི་དཔེ་དེ་གང་བྱས་ན་ཡང་གཞན་གྱིས་འཚེ་ཟེར་ན་ཁོང་ཁྲོས་འཚེ་མི་ནུས་པ། འདོད་ཆགས་ཀྱིས་འཚེ་མི་ནུས་པ། གནོད་པ་ཡོང་ཐུབ་ཀྱི་ཡོད་མ་རེད། འདོད་ཆགས་ཀྱིས་གནོད་པ་ཡོང་ཐུབ་ཀྱི་ཡོད་མ་རེད། ཁོང་ཁྲོས་གནོད་པ་ཡོང་ཐུབ་ཀྱི་ཡོད་མ་རེད། དེ་ནི་ཕྲག་དོག་གིས་གནོད་པ་ཡོང་ཐུབ་ཀྱི་ཡོད་མ་རེད། འོ་དེ་ནི་ག་རེ་ཟེར་གྱི་རེད་ད། ང་རྒྱལ་གྱིས་གནོད་པ་ཡོང་ཐུབ་ཀྱི་ཡོད་མ་རེད། གནོད་པ་ཆེ་ཤོས་དེ་དེ་བཞི་དེ་རེད་བ། ཉོན་མོངས་དུག་གསུམ་དུག་ལྔ་དེ་ཚོ་རེད། གནོད་པ་ཆེ་ཤོས་དེ་དེ་རེད་བ། ང་ཚོའི་ད་ལྟ་གནོད་པ་ཟེར་ཡ་དེ་ཅིག་དགྲ་དང་ཅིག་དེ་འདྲས་ཀྱི་ད་ཅིག་ཕྱི་རོལ་གྱི་དགྲ་དེ་ལ་ད་ཁོས་ང་ལ་གནོད་པ་བྱེད་ཀྱི་ཡོད་རེད་ད་ཟེར། ཅིག་རྒྱལ་ཁབ་ཅིག་གིས་ཅིག་ལ་ཨ་མི་རི་ཀས་ར་ཤི་ཡ་དགྲ་ལ་ལྟ་གི་ཡོད་རེད་ཟེར་ཡ་འདྲ་བོ། དེ་ནས་ཅིག་གིས་ར་ཤི་ཡ་གིས་ཨ་མི་རི་ཀ་དགྲ་ལ་ལྟ་གི་ཡོད་རེད་ཟེར་ཡ་འདྲ་བོ། ད་དེ་འདྲས་རྒྱལ་ཁབ་ཕན་ཚུན་དགྲ་ལ་ལྟ་ཡ་འདྲ་བོ། མེད་ན་ཅིག་ཁྱིམ་ཕན་ཚུན་ང་ཚོའི་དགྲ་བོ་དེ་ཕ་གིའི་གྲོང་པ་དེ་རེད་ད་ཟེར་ཡ་འདྲ་བོ། དེ་འདྲས་ཀྱི་ཅིག་ཡོད་རེད་བ། འོ་ད་དེ་ཚོའི་གྲས་ཕྱིའི་དགྲ་བོ་རེད་བ། ཕྱིའི་དགྲ་རེད། ཕྱིའི་དགྲ་ལ་ཡང་ཁོ་རང་ལ་སྟོབས་ཅིག་ཡོད་ན་ཕྱིའི་དགྲ་དེ་གང་ཞེད་ཀྱི་མ་རེད་བ། རང་ལ་རྒྱུ་ནོར་ལོངས་སྤྱོད་སྟོབས་མངའ་ཐང་ཅིག་ཡོད་ན་ཕྱིའི་དགྲ་ལ་ཞེ་དྲག་ཞེད་ཀྱི་མི་འདུག་བ། དེ་ཚ་གི་ཚི་གི་ཞེ་དྲག་བྱེད་ཀྱི་མ་རེད་བ། དཔེ་དེ་ནང་བཞིན་རེད། ཁོ་ཕྱིའི་དགྲ་དེ་སྐད་ཆ་དེ་རེད་དེ། ནང་གི་དགྲ་དེ་ད་ནང་གི་དགྲ་ཟེར་ན་དགྲ་ཐམས་ཅད་ཀྱི་ནང་གི་གཙོ་བོ་འདྲ་བོ་དེ་ཉོན་མོངས་དུག་གསུམ་དུག་ལྔ་དེ་རེད་བ། ཉོན་མོངས་དུག་གསུམ་དུག་ལྔ་དེ་གས་དེ་གི་ནང་ལ་གནོད་པ་ཡོང་ཐུབ་ཀྱི་མ་རེད། དེ་བུ་ལེཊ་པུ་རུཕ་འདྲ་བོ་དེ་དངོས་གནས་དྲང་གནས་ཀྱི་བུ་ལེཊ་པུ་རུཕ་ངོ་མ་དེ། དོན་གྱི་བུ་ལེཊ་པུ་རུཕ་དེ་ག་རེ་ཟེར་ན་བརྩོན་འགྲུས་དེ་རེད་དེ་ཡོད་རེད། བརྩོན་འགྲུས་ཀྱི་གོ་ཆ་ཟེར་མཁན་དེ། གསོལ་ཇ་ཕུལ་སོང་ངས། ཕུལ་ཡོད་མ་རེད་པ། བརྩོན་འགྲུས་ཀྱི་གོ་ཆ་ཟེར། བརྩོན་འགྲུས་ཀྱི་གོ་ཆ་བགོས་པས། དེ་ནི་ངོམས་པ་མེད་པས། དེ་ནི་ག་རེ་ཟེར་དགོས། མི་མཐུན་པའི་ཕྱོགས་ཀྱི་གནོད་པ་ཚང་མ་གིས་གནོད་མ་ཐུབ་པ། བརྫི་མི་ཐུབ་པ་ཡོང་གི་རེད་ཟེར། དེ་ནི་དེ་འདྲའི་བྱས་ཙང་དེ་ནི་ཅིག་གཞན་དོན་བྱེད་པ་དང་རང་དོན་བྱེད་པ། ད་རང་དོན་གྱི་གཙོ་བོ་རང་དོན་རེད། རང་དོན་དེའི་དོན་དག་ལ་གཞན་དོན་བྱེད་ཀྱི་ཡོད་རེད་པ། གཞན་དོན་འབའ་ཞིག་བྱེད་ཀྱི་ཡོད་རེད། གཞན་དོན་བྱེད་པའི་གི་གཞན་ཕན་བྱང་ཆུབ་ཀྱི་སེམས་ཀྱི་ཉམས་ལེན་དེ་ངལ་བ་དང་དུབ་པ་མེད་པ། གང་འདྲའི་གི་དཀའ་ངལ་ཞིག་བྱེད་དགོས་ན་ཁྱོན་ནས་ངལ་དུབ་ཁྱོན་ནས་མེད་པ། དཀའ་བ་དང་དུ་བླངས། ངལ་བ་ཁྱད་དུ་བསད་ནས། སྒྱིད་ལུག་མེད་པའི་དེ་ནི་བྱེད་ཐུབ་ཀྱི་ཡོད་རེད་ད། ཟླ་བ་དང་ལོ། མི་ཚེ་ནས་མི་ཚེ། བསྐལ་པ་ནས་བསྐལ་པ་ལ་སེམས་ཅན་གྱི་དོན་བྱེད་དགོས་ན་ཐོགས་པ་མེད་པ་བྱེད་ཐུབ་པ། འདོད་པ་དང་ལྡན་པ། ནུས་པ་དང་ལྡན་པ་ཅིག་ཡོང་གི་ཡོད་ད། སྟོབས་དང་ལྡན་པའི་ལུས་སེམས་ཀྱིས་ཟེར་ཏེ་དེ་རེད་བ། ད་དེ་རེད། ད་ཕ་རོལ་ཏུ་ཕྱིན་པ་ཟེར་ཡ་དེ་ནི་དེ་རེད་པ། སྟོབས་དང་ལྡན་པའི་ལུས་སེམས་ཀྱི་བརྩོན་འགྲུས་ཕ་རོལ་ཕྱིན་རྫོགས་ཤོག་ཟེར་ཡ་དེ་ད་གཅིག་པ་རེད། གཅིག་པ་རེད། ཚང་མ་ཕ་རོལ་ཏུ་ཕྱིན་པ་དྲུག་དང་བཅུ་དང་ཚང་མ་ལ་ཕ་རོལ་ཕྱིན་སྟངས་གཅིག་པ་རེད། རེད་པ། དེ་དཔེ་ཆ་ཁ་ཤས་ནང་ལ་ཕ་རོལ་ཕྱིན་པ་ལ། ཕ་རོལ་ཕྱིན་པ་ལ་འཇིག་རྟེན་ལས་འདས་པའི་ཕ་རོལ་ཕྱིན་པ་དང་འཇིག་རྟེན་པ་ཡི་ཕ་རོལ་ཕྱིན་པ་ཟེར་གཉིས་བཞག་གི་འདུག་བ། ཡང་དཔེ་ཆ་ཁ་ཤས་ནང་ལ་ཕ་རོལ་ཕྱིན་པ་དང་ཚུ་རོལ་ཕྱིན་པ་ཟེར་གཉིས་བཞག་གི་འདུག་བ། ཚུ་རོལ་ཕྱིན་པ་ཟེར་ན་འཇིག་རྟེན་པ་ཡི་ཕ་རོལ་ཕྱིན་པ་དེ་ལ་ཟེར་གི་ཡོད་རེད། ཚུ་རོལ་ཕྱིན་པ་ཟེར་ནས་ག་རེ་ཟེར་ན་ཁོ་འཇིག་རྟེན་པ་གི་སྦྱིན་པ་བཏང་ཡ། འཇིག་རྟེན་པ་གི་ལུགས་ཀྱི་ཚུལ་ཁྲིམས་སྲུང་བ། འཇིག་རྟེན་པ་གི་ལུགས་ཀྱི་བརྩོན་འགྲུས་བརྩམས་པ་དེ་འདྲ་ཡོད་རེད། དེ་ཚོ་འཇིག་རྟེན་པ་ཡི་ཕ་རོལ་ཕྱིན། འཇིག་རྟེན་པ་ཡི་བརྩོན་འགྲུས་རེད། འཇིག་རྟེན་པ་ཡི་བཟོད་པ་རེད། འཇིག་རྟེན་པ་ཡི་བརྩོན་འགྲུས། ད་དེ་ག་རེ་ཟེར་ན། སྒོམ་ཉམས་ལེན་གྱི་ཐོག་ནས་མ་ཡིན་པ། དེ་ག་སེ་བརྩོན་འགྲུས་ཡོད་བྱས་ནས་ཅིག་བྱས་བསྡད་ཀྱི་ཡོད་རེད་བ། ཨིན་ཇི་ཡིན་ན་བརྩོན་འགྲུས་བྱས་ནས་ཨིན་ཇི་སྦྱང་རེད། བརྩོན་འགྲུས་བྱས་ནས་ཀམ་པུ་ཊར་སྦྱང་། བརྩོན་འགྲུས་བྱས་ནས་ཚོང་བརྒྱབ། བརྩོན་འགྲུས་བྱས་ནས་དེ་ནས་པས། འོ་ཡ། འོ་ཡ། ཁང་པ་བརྩིགས། དེ་བརྩོན་འགྲུས་བྱས་ནས་རྐུ་མ་བརྒྱབ། བརྩོན་འགྲུས་བྱས་ནས་དེ་ནས་པས་འཁྲུག་པ་བརྒྱབ། འོ་དེ་འདྲ་བྱས་ནས་བརྩོན་འགྲུས་བྱས་ཀྱི་ཡོད་རེད་བ། འཇིག་རྟེན་གྱི་ཅིག་བྱ་བ་ལ་བརྩོན་འགྲུས་བྱས། དེ་ཚོ་ཚང་མ་འཇིག་རྟེན་པ་ཡི་བརྩོན་འགྲུས་ཟེར་ར་རེད། ད་འཇིག་རྟེན་ལས་འདས་པའི་བརྩོན་འགྲུས་ཟེར་མཁན་དེ། འཇིག་རྟེན་ལས་འདས་པའི་བརྩོན་འགྲུས་ཟེར་ཡ་དེ། དེ་ནི་སྒོམ་དང་ཉམས་ལེན་དང་འབྲེལ་བའི་ཤེས་རབ་དང་འབྲེལ་བའི་བརྩོན་འགྲུས་དེ་ལ་དེ་ནི་འཇིག་རྟེན་ལས་འདས་པའི་བརྩོན་འགྲུས་ཟེར་རེད། ད་དེ་གཅིག་པ་རེད། ཕ་རོལ་ཏུ་ཕྱིན་པ་ཟེར་རྒྱུ་དེ་རེད། པཱ་ར་མི་ཏཱ་ཟེར་གྱི་འདུག་བ། རྒྱ་གར་གྱི་པཱ་ར་མི་ཏཱ་ཟེར། ད། ད་བསམ་གཏན། བསམ་གཏན་ཟེར་ཡ་དེ་སཾསྐྲྀཏ་ནང་ག་འདྲ་ཡིན་པ་ཡིན་ན། དྷ་ན། དྷ་ན་ཟེར་ཡ་དེ། དྷ་ན་ཟེར་གྱི་མི་འདུག་བས། དྷ་ན་ཡིན་པ་ཡོད་གོ། ཡིན་ན་དྷྱཱན། དྷྱཱན་ཟེར་གྱི་ན་དྷྱཱན་ཟེར་གྱི་ན་ཅིག་ཟེར་གྱི་ཡོད་ད། ད་ཡང་ཡག་པོ་དྲན་གྱི་མི་འདུག་ད་ནི་དེ་འདྲའི་ཅིག་ནས་བརྒྱུད་པའི་བསམ་གཏན་ཟེར་ད། བསམ་གཏན་དེ་ལ་དེ་འདྲ་ཅིག་རེད་བ། དེ་ལ་དེ་ནས་བསམ་པ་བརྟན་པོ། བསམ་པ་བརྟན་པོ་གི་ད་བསམ་གཏན་ཟེར་གྱི་ཡོད་རེད། ད་དེ་ལ་ཏིང་འཛིན་ཡང་ཟེར་ར་རེད། ཏིང་འཛིན་ཟེར་ཡ་དེ་བསམ་གཏན་རེད་བ། ཡིན་པ་རེད་ཕལ་ཆེར། ན་ནིང་ན་ནིང་མ་རེད་ཅེ། ཁ་སང་ག་ཅིག་ལ་ཡིན་པ། ཏིང་ངེ་འཛིན་ཟེར། ཡུལ་སེམས་གཞན་དུ་མ་གཡོ་བ། སེམས་ཡུལ་གཅིག་གི་སྟེང་དུ་ཏིང་ངེར་འཛིན་པ་ཟེར། ཏིང་ཟེར་ཡ་དེ་མ་ག་རེ་ཟེར་དགོས་རེད། གཡོ་བ་མེད་པ་ཞིག་ལ་གོ་གི་ཡོད་ས་རེད། ཏིང་ཟེར། དེ་ནི་དེ་ལ་ཏིང་ངེར་འཛིན་པ་ཟེར། ཏིང་ངེར་འཛིན་པ་དེ་ལ་ཏིང་འཛིན་ཟེར་གི་ཡོད་རེད་བ། ད་དེ་བསམ་གཏན་ཟེར་ཡ་དེ་དོན་དག་དེ་འདྲ་ཞིག་མེད་འགྲོ། ཟེར་དུས་ད་དེ་ལ་རྩ་བའི་ནང་ལ་སྒྱུ་མ་ལྟ་བུའི་ཏིང་འཛིན་དང་། དཔའ་བར་འགྲོ་བའི་ཏིང་འཛིན་དང་། རྡོ་རྗེ་ལྟ་བུའི་ཏིང་འཛིན་གྱི་བསམ་གཏན་ཕ་རོལ་ཕྱིན་རྫོགས་ཤོག་གསུངས་འདུག་བ། དེ་ལ་ད་ངས་སེང་གེ་བརྩེགས་པའི་མགོ་དེ་ལ་ངས་ཅིག་བྲིས་ཡོད། འོ་ད་དེ་ལྟ་བུ་རེད། དོན་དག་དེ་ག་རང་རེད། སྒྱུ་མ་ལྟ་བུའི་ཏིང་འཛིན་ཟེར་དེ་ད། ད་དང་པོ་ད་ཅིག་སྐྱབས་འགྲོའི་སྡོམ་པ་ཞུས་པ་ནས་བྱས་ནས། དེ་ནས་སེམས་བསྐྱེད་ཀྱི་སྡོམ་པ་ཞུས། དེ་ནས་གསང་སྔགས་ཀྱི་སྡོམ་པ་ཞུས། རིམ་པ་བཞིན་དུ་ལམ་གྱི་རིམ་པ་དེ་ཚོ་ཡར་བསླབ་པའི་ཚེ་ན། འོ་ད་དེ་ལ་ཅིག་གི་ད་འཇིག་རྟེན་པའི་གི་ལམ་གྱི་བགྲོད་སྟངས་དེ་མ་ཡིན་པ། དེ་ནས་ད་ཅིག་གི་ང་རང་ཚོའི་མཆོད་པའི་ནང་ནས་ད་ཅིག་ཤེས་རབ་ཀྱི་རྩིས་ཀྱིས་ཟིན་ནས། དེ་ནས་ཉམས་ལེན་དེ་བྱེད་དགོས་པ་རེད་གསུངས་པ་རེད། ད་དེ་ཡིན་དུས་དེ་ཤེས་རབ་ཀྱི་རྩིས་ཟིན་པར་བྱེད་པ་ལ་དང་པོ་ཨ་ནི་ད་སེམས་དེ་བསམ་པ་བརྟན་པོ་ཅིག་ཡོད་དགོས་ཀྱི་རེད། བསམ་པ་བརྟན་པོ། ཏིང་འཛིན་ཅིག་དགོས་ཀྱི་ཡོད་རེད། སེམས་ལ་ཏིང་འཛིན་ཅིག་དགོས་ཀྱི་ཡོད་རེད། ད་སེམས་ལ་ཏིང་འཛིན་ཅིག་ཡོང་བར་བྱེད་པ་ལ། འོ་ད་དེ་ནས་གཟུགས་ནས་རྣམ་པ་ཐམས་ཅད་མཁྱེན་པའི་བར་གྱི་ཆོས་ཚང་མ་དེ་ནས་རྨི་ལམ་ལྟ་བུ། སྒྱུ་མ་ལྟ་བུ། དེ་ནི་བྲག་ཆ་ལྟ་བུ། དེ་ནི་ཅིག་དེ་ནི་ད་ཆ་གང་ལྟར་མདོ་ཡི་ནང་ལ་སྐར་མ་རབ་རིབ་མར་མེ་དང་། སྒྱུ་མ་ཟིལ་པ་ཆུ་བུར་དང་། རྨི་ལམ་གློག་དང་སྤྲིན་ལྟ་བུ། འདུས་བྱས་ཆོས་རྣམས་དེ་ལྟར་ལྟ་གསུངས་འདུག་བ། འོ་དེ་ནང་བཞིན་བྱས་ཏེ་ད་སྒྱུ་མ་ལ་སོགས་པའི་གི་ད་སྒྱུ་མའི་དཔེ་མང་པོ་ཞིག་འདུག་བ། དེ་ཚོ་ཚང་མ་དེ་ནི་དེ་ཚོ་ཚང་མའི་ཚུལ་ལ་བལྟས་རེ། དེ་ནི་པའི་ཏིང་ངེ་འཛིན་དེ་ཏིང་ངེ་འཛིན་ད་དེ་ལ་བལྟས་པའི་གི་དེ་ལ་ལྟ་བའི་དེ་ནི་ཏིང་ངེ་འཛིན་དེ་སྒྱུ་མ་ལྟ་བུའོ་གསུངས། སྒྱུ་མ་ལྟ་བུ། སྒྱུ་མ་ལྟ་བུའི་ཏིང་ངེ་འཛིན་ཟེར་རྒྱུ་དེ་རེད། ད་སྒྱུ་མ་ལྟ་བུའི་ཏིང་ངེ་འཛིན་ཟེར། ད་དོན་དག་མདོར་བསྡུས་བཏང་ན། ཅི་ཞིག་དང་གང་ན་བལྟས་ན་ཡང་། ཀ་བ་བུམ་པ་རི་ཁང་། དེ་ནི་རྟ་བ་ལང་ཟེར་མཁན་འདྲ་བོ། མི་དང་། དེ་ནི་མི་མ་ཡིན་ལ་སོགས་པའི་གང་དང་གང་ཡོད་པ་ཚང་མ། ག་བ་བལྟས་པ་ཡིན་ན་ཡང་། འོ་དེ་ཚང་མ་སྒྱུ་མ་ལྟ་བུ་ལ་བལྟ་དགོས་པ་རེད། སྒྱུ་མ་ལྟ་བུ་ལ་བལྟ་དགོས་པ་ཡིན་པ་རེད། ད་སྒྱུ་མ་ལྟ་བུ་ཟེར་དུས་སྒྱུ་མ་གཅིག་མ་རེད། ད་ད་ལྟ་ཟེར་ཡ་དེ་རེད། སྐར་མ་རབ་རིབ་མར་མེ་སྒྱུ་མ་ཟིལ་པ་ཆུ་བུར། འོ་ད་དེ་ཚོ་ཚང་མ་ད་སྒྱུ་མའི་དཔེ་དེ་ཚོ་ཚང་མའི་གི་ཚུལ་ལ་བལྟས་ནས་གང་ལྟར་དེ་ནི་དཔེ་རྟག་པ་ཞིག་ལ་མ་བལྟས་པ་སྒྱུ་མ་ལྟ་བུར་བལྟས་ཏེ། འོ་ད་དེ་ལ་སྒྱུ་མ་ལྟ་བུར་བལྟས་བཞིན་པའི་ངང་ལ་དེ་ནི་སེམས་གཞན་དུ་མ་གཡོ་བ་ད་གའི་ངང་ལ་ཏིང་ངེར་འཛིན་པ་དེ་ལ་སྒྱུ་མ་ལྟ་བུའི་ཏིང་འཛིན་ཟེར་ར་རེད་པ། འོ་དེ་རེད་ད། ད་སྒྱུ་མ་ལྟ་བུའི་ཏིང་འཛིན་དང་དཔའ་བར་འགྲོ་བའི་ཏིང་འཛིན། སྒྱུ་མ་ལྟ་བུའི་ཏིང་འཛིན་དང་དཔའ་བར་འགྲོ་བའི་ཏིང་འཛིན་དང་རྡོ་རྗེ་ལྟ་བུའི་ཏིང་འཛིན་གྱིས་བསམ་གཏན་ཕ་རོལ་ཕྱིན་རྫོགས་ཤོག། དཔའ་བར་འགྲོ་བའི་ཏིང་འཛིན་དང་ཟེར་དུས། ད། དཔའ་བར་འགྲོ་བའི་ཏིང་ངེ་འཛིན་ཟེར་མཁན་དེ། ད་ང་ཚོ་ད་ཆོས་གང་དང་གང་ལ་ངས་ཁ་རྩང་མདང་ཞུ་མཁན་ནང་བཞིན་རེད། ཆོས་གང་དང་གང་ལ་བལྟས་པ་ཡིན་ན་ཡང་ཆོས་ཀྱི་དེ་ཉིད་སྟོང་པ་ཡིན་པ། དེ་ཁོ་ན་ཉིད་ཀྱི་བཞུགས་ཚུལ། དེ་ནི་རེད་པ། ད་ཆོས་ཁོ་རང་གི་བཞུགས་ཚུལ་དེ་དེ་ཁོ་ན་ཉིད། དེ་ནི་ཆོས་ཉིད་དེ་བཞིན་ཉིད་དེ་ཡིན་མཁན་དེ་བདེ་བར་གཤེགས་པའི་སྙིང་པོ་ཟེར་ན་འདྲ། ད་གང་ཡིན་ན་འོ་ད་ཡེ་ཤེས་ཀྱི་བཞུགས་ཚུལ་ཤེས་རབ་ཟེར་ན་འདྲ། ཡེ་ཤེས་ཀྱི་བཞུགས་ཚུལ་དེ་ཧ་གོ་ན་དེ་ནི་འཇིགས་པ་མེད་པ་རེད། གང་དུ་ཡང་འཇིགས་པ་མེད་པ་རེད། དག་ས་ང་ཏང་འཇིགས་འདུག་བ། ད་ལྟ་ང་ཚོས་འཇིགས་ཏེ་ད་དུས་རྒྱུན་དུ་འཇིགས་ཏེ་འཇིགས་ཏེ་འདུག་བ་རེད། དཔེར་ན་ཤི་བ་ལ་འཇིགས་པ་རེད། འཆི་བ་ལ་འཇིགས་པ་རེད། ཡོད་པ་འདོད་པ་ཐོག་ཏུ་མི་འཁེལ་བའི་འཇིགས་པ་རེད། མི་འདོད་པའི་འབྲས་བུ་ཐོག་ཏུ་འབབ་པའི་འཇིགས་པ་རེད། འོ་ཡ་རེད་པ། ད་འདོད་པའི་གྲོགས་མི་ཐོབ་པའི་འཇིགས་པ་རེད། མི་འདོད་པའི་དགྲ་ཡོང་བའི་འཇིགས་པ་རེད། རང་གི་གཏམ་དང་སྙན་གྲགས་དང་ཁེ་བཟང་དང་དེ་ཚོ་མི་ཡོང་བའི་འཇིགས་པ་རེད། མི་དགའ་པོ་མི་བྱེད་པའི་འཇིགས་པ་རེད། ད་དོགས་པ་ཟེར་རེད་པ། དོགས་པ་དེ་འཇིགས་པ་རེད་པ། རེ་དོགས་གཉིས་ཀ་འཇིགས་པ་རེད། ཡིན་རྒྱུ་ཡིན་ན་ཡང་གཙོ་བོ་དེ་དོགས་པ་དེ་རེད་པ། དོགས་པ་མང་པོ་ཞིག་འདུག་བ། ཅི་བྱས་ན་ཡང་མི་ཚེའི་ནང་གི་འདུ་འགོད་གང་དང་གང་བྱས་པ་ཡིན་ན་ཡང་ཚང་མ་གེམ་བུལ་རེད་འདུག་བ། གེམ་བུལ། གེམ་བུལ་ཟེར་བ་དབྱིན་ཇིའི་ནང་ལ་གེམ་བུལ་ཟེར་འདུག་བ། ང་ཚོ་ཡིན་ན་ད་རྒྱན་རྒྱབ་རྒྱུ་དང་གཅིག་པ་རེད་བ། ཁེལ་འགྲོ་ཡོད་འགྲོ་ཁེལ་འགྲོ་མེད་འགྲོ་ཧ་གོ་ཡ་ཡོད་མ་རེད། རྒྱན་གཅིག་རྒྱབ་བཞག་རེད། ཁེལ་གི་ཡོད་འགྲོ་མེད་འགྲོ་ཧ་གོ་ཡ་ཡོད་མ་རེད། ཁོ་རང་ཧོ་ཚོད་ཚོད་ཧོ་ཚོད་ཚོད་བྱས་ནས་རྒྱབ་བཞག་པ་རེད་བ། ང་རང་ཚོའི་མི་གཅིག་གི་ང་རང་ཚོའི་མི་ཚེ་འདི་ཧོ་ཚོད་ཚོད་ཅིག་རེད་འདུག་བ། ཚང་མ་ཚོད་ཚོད་བྱེད་རྒྱུ་ཅིག་ཡོང་བའི་རེ་བ་འདྲ་པོ་བྱས་ནས་ད་ཅིག་འགྲུབ་གི་རེད། འགྲུབ་པའི་རེ་བ་འདྲ་པོ་བྱས་ནས་འགྲུབ་ན་འགྲུབ་པ་རེད། མ་འགྲུབ་ན་ད་ག་རེད། གང་ལྟར་ཅིག་འགྲུབ་མ་འགྲུབ་ག་ཏག་ཐག་ཆོད་པ་མི་འདུག་བ། ཆང་ས་རྒྱག་ཡ་དེ་དཔེར་ན་ཅིག་མི་ང་ཚོ་ཆང་ས་རྒྱག་ཡ་དེ་ཚོ་ཡིན་ན་ད་ཁོ་ཅིག་འགྲིག་གི་ཡོད་ཤག་རེད་ད། མི་ཚེ་གང་པོ་སྐྱིད་པོ་ཡོང་པའི་རེ་བ་རེད། བྱས་ནས་ཆང་ས་རྒྱག་གི་ཡོད་རེད། རེ་བ་ཅིག་གི་ཐོག་ནས་བྱས་བཞག་པ་མ་གཏོགས་ཁོ་ཆང་ས་བརྒྱབ་ནས་ཁོ་ང་གཉིས་པས་ཚེ་དང་ལུས་དང་བྱས་ནས་གང་ལྟར་དཔེ་ག་ཅིག་བརྟན་པོ་བྱས་ནས་ཁོ་མི་ཚེ་མཐར་ཕྱིན་པ་ཞིག་བྱས་བསྡད་ཐུབ་པ་དང་། སྐྱིད་པོ་ཟེར་མཁན་དེ་དཔེ་ཤི་ཤི་བར་དུ་སྐྱིད་པོ་ཡོང་བ་དང་། དེ་ནས་དཔེ་ཡུན་རིང་པོ་ཅིག་ལ་འཚོ་བ་དང་དེ་འདྲའི་ཏན་ཏན་ཅིག་ང་ཚོ་ལ་ལབ་ཡ་སུ་ཅིག་ལ་ཡོད་མ་རེད། ཡིན་ན་ཡང་ཁོ་ ཁོ་རང་ག་རེ་ཟེར་བ་རེད། རྒྱན་རྒྱབ་སྐྱོར་ནང་བཞིན་ཁོ་གང་ལྟར་ད་རེ་བ་འདྲ་པོ་ཅིག་གི་ཐོག་ནས་དེ་ནི་འགྲིག་འགྲོ་གི་ཡོད། ད་འགྲིག་པ་བྱེད་རྒྱུ་རེད་བ། ད་དེ་ང་ཚོའི་མི་ཚེའི་འགྲོ་སྟངས་རེད་འདུག་བ། ད་དེ་ལ་བསམ་བློ་ཡག་པོ་བཏང་ན་འཇིགས་པ་བསམ་གྱིས་མི་ཁྱབ་པ་ཞིག་འདུག་བ། གཞན་དག་གི་འཇིགས་པ་ཆེན་པོ་དེ་ཚོ་དམྱལ་བའི་འཇིགས་པ། ཡི་དྭགས་ཀྱི་འཇིགས་པ། དུད་འགྲོའི་འཇིགས་པ། ལྷ་ཡི་འཇིགས་པ། ལྷ་མ་ཡིན་གྱི་འཇིགས་པ། དམག་གི་འཇིགས་པ། ཆུ་ཡི་འཇིགས་པ། མེ་ཡི་འཇིགས་པ། དེ་ཚོ་ཕར་བཞག་དེ་ཚོ་སྐད་ཆ་ད་ལྟ་ཨ་ལས་དང་པོ་བཤད་མ་དགོས་པ་བྱས། འདི་འདྲའི་གི་མི་ཚེའི་ནང་ལ་ཡ་མི་ཚེའི་ནང་གི་ཅིག་འཇིགས་པ་མང་པོ་འདུག་བ། གང་བྱས་ན་ཡང་འཇིགས་པ་རེད་བ། དཔེར་ན་ཇ་ཞིག་འཐུང་ན་ཅིག་ཁ་ས་མོ་ཚོགས་ཀྱི་ནང་ལ་མོག་མོག་ཞིག་འདུག་དེ་ཟས་ནས་གྲོད་ཁོག་བཤལ་བྱུང་། འོ་དེ་འཇིགས་པ་རེད་བ། འོ་དེ་ཁོ་མོག་མོག་ཟས་ནས་གྲོད་ཁོག་བཤལ་ཡ་དོན་དག་ལ་ཟས་སྐྱོ་མ་རེད་བ། དེ་གྲོད་ཁོག་བཤལ་བ་རེད་ད། འོ་དེ་རེད། ཁོ་འཇིགས་པ་རེད་འདུག་ག་ཁ་ལག་ཟས་ན་ཡང་འཇིགས་པ་རེད། ག་རེ་བྱས་ན་ཡང་གཉེན་ཅིག་བསྒྲིགས་ན་ཡང་འཇིགས་པ་རེད། གང་བྱས་ན་ཡང་འཇིགས་པ་ཞིག་རེད་འདུག་བ། ཁོ་ཅིག་ཐག་ཅིག་བཅད་དུས་ག་རེ་བྱས་པ་ཡིན་ན་བྱ་བ་ཅིག་བྱས་ཐག་ཅིག་བཅད་དུས་འཇིགས་པ་རེད་འདུག་བ། འཇིགས་པ་རེད་བ། ཞེད་སྣང་རེད་བ། ད་གང་ལྟར་ད་དེ་ཚོ་དེ་ཚང་མ་ཅིག་འཇིགས་པ་ཅིག་མི་ཚེ་དེ་འཇིགས་པ་ཅིག་གི་ནང་ལ་བསྡད་འདུག་བ། འོ་ད་དེ་ད་ལྟ་ང་རང་ཚོས་འཇིགས་དགོས་ཡ་གི་རྩ་བ་དེ། དེ་ནི་ཀ་བ་བུམ་པ་ད་ཅིག་ཕྱི་རོལ་གྱི་དངོས་པོའི་སྣང་བ་འདི་དག་ཚང་མའི་བཞུགས་ཚུལ་དེ་ཧ་མ་གོ་བ་དེ་ལ་བརྟེན་ནས་འཇིགས་པའི་ནང་ལ་ལྷུང་བསྡད་ཡོད་རེད་ཟེར་གྱི་ཡོད་རེད་བ། བྱེད་དུས་ཙམ་པ་ད་སྒྱུ་མ་ལྟ་བུའི་ཏིང་འཛིན་དེ་གིས་སྒྱུ་མ་ལྟ་བུའི་ཏིང་འཛིན་དེ་ཡིས་ཨ་ནི་ག་རེ་ཤེས་ཀྱི་ཡོད་རེད་ཟེར་ན། ད་སྒྱུ་མ་ཟེར་ཡོང་དུས་ཙམ་པ་སྒྱུ་མ་རྨི་ལམ་འདྲ་བོའི་དེ་ནི་ཆོས་འདི་ཚོ་ཚང་མ་ངས་ནམ་རྒྱུན་ཟེར་བསྡད་ཡ་དེ་རེད། སྒྱུ་མ་རེད། རྨི་ལམ་རེད། ཨ་ནི་གཅིག་གི་རྟག་པ་མི་འདུག་བརྟན་པ་མི་འདུག་རྟག་པ་བརྟན་པ་མི་འདུག་ཟེར་ཏེ་དེ་ཅིག་ཤེས་ན་རྟག་པ་བརྟན་པ་མེད་པ་ཅིག་ཤེས་སོང་ན་སྟོང་ཉིད་དེ་ཤུགས་ཀྱིས་གོ་བ་ཅིག་སླེབས་ཡོང་གི་ཡོད་རེད། རེད་བ། སྒྱུ་མ་རྨི་ལམ་ཡིན་པ་དེ་ཧ་ཅིག་གོ་ན་དེ་ནི་དེ་ཡི་བརྒྱུད་ནས་གང་ལྟར་རང་བཞིན་ཤུགས་ཀྱིས་སྟོང་ཉིད་ཀྱི་གོ་བ་ཅིག་ད་ངོ་ཅིག་སྤྲད་མཁན་བྱུང་ན་དེ་སླེབས་ཡོང་གི་ཡོད་རེད། རེད་བ། སྟོང་པ་ཉིད་ཟེར་ཡ་དེ་གི་གོ་བ་ཅིག་རང་བཞིན་གྱིས་སླེབས་ཡོང་གི་ཡོད་རེད། དེ་སླེབས་ཡོང་དུས་ཙམ་པ་ཀ་བའི་བཞུགས་སྟངས། ཀ་བའི་བཞུགས་ཚུལ། བུམ་པའི་བཞུགས་ཚུལ་རེད་བ། བཞུགས་ཚུལ་ཟེར་གི་རེད་བ། ད་ངོ་མ། Reality state of column ཟེར་གི་འདུག་བ། Reality state of life ཟེར་གི་འདུག་བ། འོ་ད་དེ་རི་ཡ་ལི་ཊི་དེ་ག་འདྲ་རེད་ཟེར་ན། འོ་ད་དེ་བཞུགས་ཚུལ་དེ་འོ་དེ་སྟོང་པ་དེ་ལ་དེ་ནི་དངོས་གནས་དྲང་ནས་སྟོང་པའི་བཞུགས་ཚུལ་དེ་ཧ་གོ་ཡོང་གི་རེད་བ། དེ་ཧ་གོ་ཡོང་དུས་ཙམ་པ། དེ་ནི་དེ་ལ་ཨ་ནི་དཔའ་བར་འགྲོ་བའི་ཏིང་ངེ་འཛིན་ཟེར་གི་ཡོད་རེད། ཕ་ཁོ་རང་དེ་གོ་ས་འདྲ་པོ་ཟེར་ན་མི་འདུག་དེ་ག་རེ་ཟེར་དགོས་རེད། ད་སྦྱང་བརྡར་འདྲ་པོ་བཏང་ནས་དེ་ནི་ཡ་གོ་ས་འདྲ་པོ་མ་སོང་ན་རིམ་པ་འདྲ་པོ་ག་རེ་ཟེར་ག་ལེ་ག་ལེ་ཡར་འཕར་ཡོང་དུས་ཙམ་པ་དཔའ་བར་འགྲོ་བའི་ཏིང་ངེ་འཛིན་ཟེར་ཡ་དེ་ལ་འཕར་ཡོང་གི་ཡོད་རེད། དཔའ་བར་འགྲོ་བའི་ཏིང་ངེ་འཛིན་ཟེར། དཔའ་བར་འགྲོ་བའི་ཏིང་ངེ་འཛིན་ཟེར་དེ་དཔའ་བོ་ཟེར་གི་ཡོད་རེད་བ། དཔའ་བོ། དེ་ནི་འཇིགས་པ་མེད་པའི་དཔའ་བོ་ཡོང་གི་ཡོད་རེད། ད་ང་ཚོ་མི་གཅིག་གིས་ང་རང་ཚོ་མི་བསམ་བློའི་ནང་བསམ་བློ་བཏང་པ་ཡིན་ན་འཇིགས་མེད་ཆགས་ཀྱི་ཡོད་རེད། འཇིགས་མེད། ད་ང་ཚོའི་ད་ལྟ་མིང་དེ་ལ་ངའི་མིང་འཇིགས་མེད་མི་འགྱུར་དབང་གི་རྡོ་རྗེ་ཟེར་ཡ། འཇིགས་མེད་པདྨ་དབང་ཆེན་ཟེར་ཡ་མིང་ཡོད་ཙང་ངས་ཁྱེད་རང་ཚོ་ཅིག་ངའི་སློབ་ཕྲུག་ཟེར་ན་མི་འདུག་ང་ཚོ་ལ་དགའ་པོ་བྱེད་མཁན། ངའི་རྩ་ཅིག་སྐྱབས་འགྲོའི་སྡོམ་པ་རབ་ལེན་ག་བྱེད་མཁན་འདི་ཚོ་ལ་མིང་སྤྲད་དུས་ཙམ་པ་ཆོས་མིང་སྤྲད་དུས་འཇིགས་མེད་འཇིགས་མེད་ཟེར་སྤྲད་འདུག་བ། འོ་དེ་རེད། འཇིགས་མེད་ཟེར་ཡ་དེ་དོན་དག་འདྲ་པོ་དེ་གཙོ་བོ་དེ་ཨ་ནི་སྒོམ་གྱི་ཐོག་ནས་བཤད་པ་ཡིན་ན་དཔའ་བར་འགྲོ་བའི་ཏིང་འཛིན་ཟེར་ཡ་དེ་བཤད་ཀྱི་ཡོད་རེད་བ། འཇིགས་པ་མེད་པ། སེམས་ལ་འཇིགས་པ་མེད་པ། ཡ་ང་མེད་པ། འཇིགས་པ་མེད་པ་ཞིག་ད་དེ་འདྲས་ཅིག་ང་ཚོ་ཡོང་བའི་རེ་བ་རེད། འཇིགས་མེད་ཅིག་འོ་དེ་རེད། ད་འཇིགས་མེད་ཟེར་མཁན་དེ་ཅིག་ད་ག་སེ་ཅིག་ང་ལ་དངུལ་ཡོད། ང་དངུལ་མང་པོ་ཡོད། ང་ལ་དཔེ་རྒྱུ་ཕྱུག་པོ་ཡོད། འཇིགས་པ་མེད་ཟེར་ན་དེ་ཡང་འགྲིག་གི་ཡོད་མ་རེད། ང་དཔེ་ང་ལ་འཁོར་མང་པོ་ཡོད། འཇིགས་པ་མེད་ཟེར་ན་དེ་གས་ག་ཡང་འགྲིག་གི་ཡོད་མ། འཁོར་ད་ཁྱོད་ནི་མི་འབུམ་ཕྲག་ས་ཡ་དུང་ཕྱུར་མང་པོ་ཡོད་ན་འཇིགས་པ་ཟེར་མཁན་དེ་སེམས་ཀྱི་ནང་དེ་ལ་ཡོད་རེད། རེད་པ། ཞེད་སྣང་སེམས་ཀྱི་ནང་དེ་ལ་ཡོད་རེད་མ་གཏོགས་ཕྱིའི་ཅི་ག་ག་ཡི་ཆེ་ཞེ་དྲག་ཞེ་དྲག་གི་ཕན་ཐོགས་ཡ་ཡོད་མ་རེད། ཧ་གོ་རེད་པ། ད་དེ་ཡིན་དུས་འཇིགས་པ་མེད་པ་བྱས་པ་ལ་སྟོང་པ་ཉིད་ཀྱི་དོན་དེ་རྟོགས་དགོས་ཀྱི་ཡོད་རེད། སྟོང་པ་ཉིད་ཀྱི་དོན་རྟོགས་པ་ལ་དང་པོ་སྒྱུ་མ་ལྟ་བུའི་ཏིང་འཛིན་དེ་རྙེད་དགོས་ཀྱི་ཡོད་རེད། སྒྱུ་མ་ལྟ་བུའི་ཏིང་འཛིན་སྒོམ་དགོས་ཀྱི་ཡོད་རེད། དུས་རྒྱུན་དུ་སྒོམ་རྒྱོབ། བསམ་གཏན་སྒོམ་ཟེར་དེ་སྒྱུ་མ་ལྟ་བུ་ཡིན་པ་ལ་ཡིན་པར་ཤེས་པའི་ངེས་ཤེས་དེ་དེའི་མགོ་ལ། སྔར་འདས་ཀྱི་རྗེས་མ་གཅོད། མ་འོངས་པ་ཡི་མདུན་མ་བསུ་བ། ད་ལྟ་བའི་ཤེས་པ་སོ་མ་དེའི་ངང་ལ་དེ་ནི་དཔེ་དེ་མཉམ་པར་བཞག་རྒྱུ་དེ་སྒོམ་ཟེར་གི་རེད་བ། འོ་དེ་རེད་བ། སྒྱུ་མ་ལྟ་བུར་སྒོམ་དགོས་ཀྱི་ཡོད་རེད། སྒྱུ་མ་ལྟ་བུའི་ཏིང་འཛིན་སྐྱེ་དགོས་ཀྱི་ཡོད་རེད། ཧ་གོ་སོང་ཨ། དེ་རེད་ད། ང་རང་ཚོ་དེ་མི་འདུག་བ། སྒྱུ་མ་ལྟ་བུའི་དཔེ། ཕྱིན་ཅི་ལོག་ནས་སྒྱུ་མ་ལྟ་བུ་ཕར་བཞག་ནས་མངོན་སུམ་དུ་ཡོད་རེད་པ་ད། རེད་པ། དཔེར་ན་ཀ་བ་འདྲ་ཅིག་ལ་ཆ་བཞག་ན་དེ་ཀ་བ་འདི་དཔེ་དེ་ཀ་བ་འདི་མངོན་སུམ་དུ་གྲུབ་སྟེ་ཡོད་རེད་པ། ཀ་བ་འདི་དཔེ་དེ་རང་བཞིན་གྱིས་གྲུབ་སྟེ་ཡོད་རེད། ཀ་བ་འདི་དཔེ་དེ་ཁོ་རང་རང་ཚུགས་ཐུབ་པ་ཁོ་རང་སྐད་རིགས་ཁ་ལ་གྲུབ་སྟེ་ཡོད་རེད་པ། གྲུབ་པ་མ་ཚད་ད་དེ་ནས་དཔེ་དེ་ཀ་བ་འདི་གི་ལོ་རྒྱུས་རྒྱ་ཆུ་ཤོ་ལོ་ཀ་ཟེར་ན་མི་འདུག་པས། ཀི་ཏབ་འདྲ་པོ་ཅིག་བཟོས་བཞག་ན་ཀ་བ་གཅིག་གི་ལོ་རྒྱུས་དེ་ལ་ཀི་ཏབ་གཅིག་བྲིས་བཞག་ན་བྲིས་ཡ་ཡོད་རེད་པ། ཀ་བ་འདིའི་ནང་ལ་ལྕགས་ག་ཚད་ཡོད་རེད། ཀ་བ་འདི་ལ་བྱེ་མ་ག་ཚད་བླུགས་ཡོད་རེད། སི་མི་ག་ཚད་བླུགས་ཡོད་རེད། དེའི་མགོ་ལ་དེ་ནས་བཟོ་ལྟ་ག་རེ་བཟོས་འདུག་དེའི་གི་དོན་དག་ག་རེ་ཡིན། དེའི་བཤད་པ་གཅིག་བརྒྱབ་བཞག་ན་ཞེ་པོ་ཅིག་རྒྱག་ཡ་ཡོད་རེད། ཀ་བ་གཅིག་ལ་སྐད་ཆ་རྫོགས་རྒྱུ་མེད་པ་བཤད་ཆོག་རེད་པ། དེའི་དོན་དག་བྱུང་ཡོད་མ་རེད། དེ་གི་ཁྱོན་ནས་ཕར་སྡུག་རུ་སྡུག་རུ་བཏང་ཡ་མ་གཏོགས་ཡར་འགྲོ་ཡ་རེད་ཡོད་མ་རེད། ཀ་བ་དེ་གི་བཞུགས་ཚུལ་དེ་ཧ་གོ་དགོས་ཀྱི་ཡོད་རེད། ཀ་བའི་བཞུགས་ཚུལ་དེ་དེ་ནི་སྟོང་པ་ཡིན་པ་དེ་ཧ་གོ་ནས་ད་དང་པོ་ཀ་བ་དེ་སྒྱུ་མ་ཡིན་པ་ཧ་གོ་དགོས། སྒྱུ་མ་ལ་ལྟ་དགོས་ཀྱི་ཡོད་རེད། ཀ་བ་མཐོང་ཡོང་དུས་སྒྱུ་མ་ལྟ་བུའི་ཏིང་འཛིན་སྒོམ་དགོས་ཀྱི་ཡོད་རེད། བུམ་པ་མཐོང་དུས་སྒྱུ་མ་ལྟ་བུའི་ཏིང་འཛིན་སྒོམ་དགོས། མཐོང་བའི་ཚེ་ན། རེད་པ། དེ་གསུངས་འདུག་པ་ག་རེ་ཟེར། ཤེས་པ་སྐད་ཅིག་དང་པོ་དེ་ཉིད་ནི། སྒོམ་ལ་སྦྱོར་བ་ཅི་ཟེར། སྒོམ་ལ་སྦྱོར་བ་ཤེས་པ་རབ་སུ་ཤེས། ཤེས་པ་རབ་ཏུ་གོ་གསུངས་འདུག་པ། དེ་རེད་པ། མཐོང་མ་ཐག་གི་སྐད་ཅིག་དང་པོ་དེ་ཁོ་རང་སྒོམ་ལ་སྦྱར་ཐུབ་དགོས་རེད་གསུངས་འདུག་པ། མཐོང་བ་དང་སྐད་ཅིག་དང་པོ་ཁོ་རང་དེ་ནི་སྒོམ་ལ་སྦྱར་ཐུབ་དགོས་རེད་ཟེར། Meditative state of mind ཟེར་གྱི་འདུག་པ། མེ་ཌི་ཊེ་ཤན་བྱེད་ལ། སྐད་ཅིག་དང་པོ་ཁོ་རང་སྒོམ་ལ་བརྒྱབ་ཐུབ་ན་དེ་ནི་འགྲིག་གི་ཡོད་རེད་ཟེར་གསུངས་འདུག་པ། འོ་དེ་རེད། ད་ང་ཚོ་སྐད་ཅིག་དང་པོ་ད་ཕར་བཞག་གཉིས་པ་ཕར་བཞག་གསུམ་པ་ཕར་བཞག་རྩ་བ་ཉིད་ནས་སྒོམ་ལ་རྩ་བ་ཉིད་ནས་ཁ་ཆུ་ནས་ཕྱོགས་ཐུབ་ཀྱི་ཡོད་མ་རེད་པ། ཀ་བ་ལ་བལྟས་ན་བུམ་པ་ལ་བལྟས་ན་མི་ལ་བལྟས་ན་མི་མ་ཡིན་ལ་བལྟས་ན། ག་བ་འདྲ་ཅིག་ལ་བལྟས་པ་ཡིན་ན་དེ་ནི་ཅིག་དེ་གི་དེ་ནི་དབྱིབས་དང་རྣམ་པ་དང་དེ་ནི་ཅིག་དེ་ཡི་དེ་འདྲའི་གི་ལོ་རྒྱུས་ཅིག་བཤད་ནས་དེ་ག་རང་ལ་མགོ་འཁོར་བསྡད་ཀྱི་རེད་པ། རེད་པ། ཅིག་གསེར་འདྲ་པོ་ཅིག་ཡོད་ན་ནི་ཕ་དེ་གསེར་རེད་པས། གསེར་རེད། ཨ་མ་འོ་དེ་ནི་གསེར་ག་ཚད་རེད། དེ་གསེར་དེ་ལ་ག་ཚད་རེད། དེ་ནི་དེ་ཇ་པན་གི་གསེར་རེད་པས། གཅིག་གི་གསེར་རེད་པས། ག་རེའི་གསེར་རེད། ཐའི་ལེན་གི་གསེར་རེད་པས། ག་འདྲའི་གི་གསེར་རེད། གསེར་གི་ལོ་རྒྱུས་བཤད་ཀྱི་དེ་རེད་པ། གང་འཚམ་ཅིག་ལ་གསེར་འདི་ལ་གོང་ག་ཚད་གནས་ཡོད་རེད། གོང་ཆེན་པོ་གནས་ཡོད་རེད། ད་དེ་ལ་སྒོར་མོ་དཔེ་དེ་དེ་ཀ་རོར་གནས་ཡོད་རེད། གཅིག་གནས་ཡོད་རེད། དེ་འདྲ་གི་འབྲེལ་བ་ཅན་གང་ལྟར་འཁོར་བ་དེ་མང་དུ་ཕྱིན་ནས་འཁོར་བའི་འདུ་ལོང་མང་དུ་ཕྱིན་ནས་གང་ལྟར་སེམས་དཔེ་དེ་མང་འཁྲུག་བཅུག་ནས་གང་ལྟར་དཔེ་དེ་ཆོས་མ་ཡིན་གྱི་སྐད་ཆ་ཅིག་མ་གཏོགས་ཆོས་དང་མཐུན་པ་དང་སོ་སོ་ལ་ཕན་ཐོགས་པའི་སྐད་ཆ་ཅིག་རེད་ཀྱི་མི་འདུག་པ། ད་དེ་མ་ཡོང་ང་ཚོ་དེ་འདྲ་རེད་འདུག་པ། ག་རེ་མཐོང་ན་རེད་པ། ཅིག་དེ་ལ་སྒྲོ་བཏགས་ཡག་ཅིག་མ་གཏོགས་པས་དེ་ཕ་ཞི་བ་མྱ་ངན་ལས་འདས་པ་ཏིང་ངེ་འཛིན་འདི་འདྲའི་ཅིག་གི་ཕྱོགས་ལ་ཕར་བསྒྱུར་བའི་བསམ་གཏན་གྱི་ཕྱོགས་ལ་བསྒྱུར་ཐུབ་པ་ཁྱོན་ནས་མི་འདུག་པ། ད་དེ་ང་ཚོས་སྒོམ་མ་ཤེས་པའི་རྟགས་རེད། སྒོམ་ཤེས་མཁན་ཅིག་ཡིན་ན་ད་དང་པོ་དེ་མཐོང་བ་དང་སྐད་ཅིག་དང་པོ་དེ་ག་རང་དེ་ནི་པའི་སྒོམ་གྱི་ངང་ལ་ཏིང་ངེ་འཛིན་གྱི་ངང་ལ་སྒྱུ་མ་ལྟ་བུའི་ཏིང་འཛིན་གྱི་ངང་ལ་བཞག་ཐུབ་པ་ཡིན་ན་དེའི་དྲངས་པའི་དེ་ནི་སྟོང་ཉིད་ལ་ངེས་ཤེས་སྐྱེ། སྟོང་ཉིད་ལ་ངེས་ཤེས་སྐྱེ་ཡོང་བའི་དེ་ལས་དྲངས་པའི་དཔའ་བོ་རེད་ཡོང་གི་ཡོད་རེད། དཔའ་བོ་ངོ་མ་དེ་དུས་རེད། ཧི་རོ་ཟེར་གྱི་འདུག་པ། ཧི་རོ་ཟེར་གྱི་འདུག་པ། དཔའ་བོ། འོ་ད་དཔའ་བོ་ངོ་མ་དེ་དེ་དུས་རེད་དེ་ཡོད་རེད། མ་གཏོགས་པའི་ད་དེ་མ་རེད་ཀྱི་བར་དུ་དཔའ་བོ་རེད་ཐུབ་ཡ་ཡོད་མ་རེད། མི་སྟོང་ཕྲག་ཞིག་བསད་པ་རེད་ཟེར་ན་དཔའ་བོ་རེད་ཡ་ཡོད་མ་རེད། མི་སྟོང་ཕྲག་མང་པོ་བསད་པ་རེད་ཟེར་ནས་ད་ལྟ་འདི་བ་དཔོན་པོ་གཅིག་མི་སྟོང་ཕྲག་མང་པོ་ཞེ་པོ་ཞིག་བསད་རེད་ཟེར་བཤད་ཀྱི་འདུག་པ། འོ་ད་སྟོང་ཕྲག་མང་པོ་བསད་པ་རེད་དེ་ཁོ་དཔའ་བོ་གཅིག་རང་རེད་ཡོད་མ་རེད། ཁོ་རང་དེ་ག་སེ་རྩིག་པ་ཟ་ནས་བསད་ཀྱི་བསྡད་པ་ཡིན་གྱི་རེད་པ། ཁྱེད་དེ་དེ་བསད་ཐུབ་ཀྱི་ཡོད་རེད་པ། དེ་དེ་འདྲའི་གཅིག་གིས་དེ་ནས་ད་དཔའ་བོ་བརྩི་གི་ཡོད། མི་སྟོང་ཕྲག་འབུམ་ཕྲག་བསད་བསྡད་པ་ཡིན་ན་དཔའ་བོ་གཅིག་རང་རེད་ཡོད་མ་རེད། རེད་པ། ང་འཇིགས་པ་མེད། ང་ཞེད་ཀྱི་མེད། ང་ལ་ཞེད་ཀྱི་མེད། ཞེད་སྣང་མེད་ཟེར་ཡ་དེ་ཚོ་ཚང་མ་དཔའ་བོ་གི་རེད་ཡོད་མ་རེད། དཔའ་བོ་ངོ་མ་དེ་སྟོང་ཉིད་ཀྱི་དོན་རྟོགས་དུས་དཔའ་བོ་རེད་དེ་ཡོད་རེད། རེད་པ། དེ་ནི་སྟོང་ཉིད་ཀྱི་དོན་དེ་དེ་ནི་རྟོགས་པ་ཙམ་མ་ཡིན་པའི་རྟོགས་དུས་དཔའ་བོ་རེད་དེ་ཡོད་རེད་དེ། ཡིན་ན་ཡང་རྟོགས་པའི་རྟོགས་རིམ་དེ་ཆེ་རུ་ཆེ་རུ་རིམ་པ་མཐོ་རུ་མཐོ་རུ་ཕྱིན་ནས། ང་རང་ཚོ་མ་སོང་ན་གོམ་པ་དེ་ཆེ་རུ་ཕྱིན་ནས་གོམ་པ་ཆེ་རུ་ཕྱིན་པ་ནང་བཞིན་དེ་ནི་པྲོ་མོ་ཤན་དེ་ཡོང་གི་ཡོད་རེད། ཨིན་ཇི་སྐད་ལ་མ་སོང་ན་པྲོ་མོ་ཤན་དེ་ཡོང་གི་ཡོད་རེད། ག་ལེ་ག་ལེ་སྟོང་ཉིད་རྟོགས་པ་ཙམ་གྱིས་དཔའ་བོ་གཅིག་གི་གོ་ས་ཐོབ་པ་རེད་དེ། དེ་ག་ཚོད་ཀྱིས་ཕན་ཐོགས་མ་རེད། སྟོང་ཉིད་རྟོགས་པ་དེ་ལ་གོམ་པ་དེ་སྐྱེད་བསྲིངས་ནས་ཨ་ནི་མཐོ་རུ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 ་བཏང་དུས་ཙམ་པ་ཁོ་དང་མཉམ་པོ་ལ་ཡ་དེ་ནི་དེ་འགྲོ་གི་ཡོད་རེད། ག་རེ་ཟེར། དཔའ་བར་འགྲོ་བའི་ཏིང་འཛིན་ཟེར་མཁན་དེ་དེ་ནི་དཔའ་བར་འགྲོ་ཟེར་ནས་ད་གོ་ས་དེ་ཡར་ཡར་ཡར་ཆེ་རུ་འགྲོ་གི་ཡོད་ཙང་དཔའ་བར་འགྲོ་བའི་ཏིང་འཛིན་ཟེར་ནས། དཔའ་བར་འགྲོ་བའི་ཏིང་འཛིན་ཟེར། ད་ དམག་དཔོན་འདྲ་པོ་ཅིག་ཡིན་ན་དམག་དཔོན་དེ་ལ་དཔེ་འདྲ་པོ་དམག་དཔོན་ཅིག་ལ་བཞག་ན་དམག་དཔོན་དཔའ་བོ་ཅིག་ཡོད་པ་ཡིན་ན་རེད་པ། དམག་དཔོན་དཔའ་བོ་ཅིག་ཡོད་པ་ཡིན་ན་དེ་ནི་དེ་དཔེ་ག་རེ་ཟེར་གི་རེད་ད། དགྲ་ཟེར་དགོས་རེད་པ། ད་དགྲ་ཐམས་ཅད་དེ་ནི་ཐོགས་པ་མེད་པར་འཇོམས་ཐུབ་ཀྱི་ཡོད་རེད་པ། ཨ་ནི་དེ་འཇོམས་པ་ལ་ཡང་ཨ་ནི་རེད་ད་འཇོམས་ཐུབ་ཀྱི་ཡོད་རེད། དེ་ནི་འཇོམས་པའི་ཅིག་ཐབས་ལ་བསམ་གྱིས་མི་ཁྱབ་པའི་མཁས་པ་ཡོང་གི་ཡོད་རེད་པ། འོ་དེ་འདྲ་ཡིན་ཙང་དེ་ནི་དཔའ་བོ་ཟེར་གི་རེད་པ། དམག་དཔོན་དེ་དཔའ་བོ་རེད་ཟེར་ཅིག་མིང་བཏགས་གི་རེད་པ། དཔེ་དེ་ནང་བཞིན་རེད་ཟེར་བ་རེད། ང་རང་ཚོའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་འདུག་པ། རིགས་ཀྱི་བུ། དཔའ་བོ་ནི་ངེས་པར་འབྱུང་བའི་ལམ་ཐམས་ཅད་དུ་ངེས་པར་འབྱུང་བར་འདོད་པས་བྱང་ཆུབ་སེམས་དཔའ་ལ་རློམ་སེམས་ཐམས་ཅད་དང་བྲལ་བའི་དཔའ་བོ་ནི་དཔའ་བར་འགྲོ་བའི་ཏིང་ངེ་འཛིན་ལ་བསླབ་པར་བྱའོ་གསུངས་འདུག་པ། དེའི་དཔའ་བོ་དེ་ལྟ་བུའི་དེའི་དེ་ནི་དཔའ་བར་འགྲོ་བའི་ཏིང་འཛིན་ལ་བསླབ་པར་བྱའོ་གསུངས་ཏེ། འོ་དེ་རེད། དཔའ་བར་འགྲོ་བའི་ཏིང་ངེ་འཛིན་ཟེར་ཡ་དེ་དེ་འདྲ་ལ་ཡིན་གསུངས་འདུག་པ། དེ་ཡིན་དུས་ཙམ་པ་ད་སྟོང་པ་ཉིད་ཀྱི་དོན་དེ་རྟོགས་ཡོང་དུས། སྟོང་པ་ཉིད་ཀྱི་དོན་རྟོགས་དུས་དེ་ལ་དཔའ་བོ་དེ་ག་འདྲ་ཅིག་ཆགས་ཀྱི་ཡོད་རེད། ད་དེ་རེད་པ། ཡང་དོགས་པ་ཟ་སྲིད་ཀྱི་རེད་པ། སྟོང་པ་ཉིད་ཀྱི་དོན་རྟོགས་ཡོང་དུས་དཔའ་བོ་ཆགས་ཀྱི་རེད་ཟེར་ཡ་དེ། ཞེད་རྒྱུ་མེད་པ་ཆགས་ཀྱི་རེད། འཇིགས་པ་མེད་པ་ཆགས་ཀྱི་རེད་ཟེར་ཡ་དེ་ག་འདྲ་རེད་ཟེར་ན་གཉིས་ཡོད་རེད། མངོན་ཤེས་ཀྱི་ཐོག་ནས་དཔའ་བོ་གཅིག་ཆགས་ཀྱི་ཡོད་རེད། འོ་ཡང་དེ་ནས་དེ་ཙམ་མ་ཚད་པའི་ཨ་ནི་འདི་ག་རེ་ཟེར་དགོས་རེད་ད། ཆོས་ཐམས་ཅད་ལ་འཛིན་པ་མེད་པའི་ཆ་ནས་འོ་དེ་ནི་དཔའ་བོ་ཆགས་ཀྱི་ཡོད་རེད། འོ་དེ་གཉིས་ཀྱི་ཆ་ནས་དཔའ་བོར་ཆགས་ཐུབ་ཀྱི་ཡོད་རེད། ཧ་གོ་འདུག་པ། དང་པོ་དེ་དཔེར་ན་ཞི་གནས་འདྲ་པོ་ཡག་པོ་ཅིག་བསྒོམས་ནས་སྟོང་ཉིད་ལ་ངེས་ཤེས་འདྲ་པོ་ཏོག་ཙམ་ཅིག་རྙེད་ནས་ཞི་གནས་ཡག་པོ་ཅིག་བསྒོམས་ཡོང་དུས་ཁ་སང་ཁ་ཉིན་དེ་པ་ཡིན་པ། རཱཇ་གིར་ནས་རང་བཤད་སོང་བ། ཕལ་ཆེར་བོདྷ་ག་ཡ་ནས་ཡང་ངས་དེའི་སྐད་ཆ་དེ་བྱུང་བ་ཡོད། ཞི་གནས་དེ་བསྒོམས་ཡོང་དུས་དེ་བསྒོམས་ཡོང་དུས་མངོན་ཤེས་རེད་པ། མངོན་པར་ཤེས་པ་དྲུག་ལ་སོགས་པ། མངོན་ཤེས་དེ་དེ་ནི་ཐོགས་པ་མེད་པ་སྐྱེ་ཡོང་གི་ཡོད་རེད་ཟེར་གསུངས་འདུག་པ། འོ་དེ་འདྲས་བྱས་ནས་ད་སྟོང་ཉིད་དེ་རྟོགས་ཡོང་དུས། བཞུགས་ཚུལ་དེ་མཐོང་ཡོང་དུས་སྟོང་ཉིད་རྟོགས་ཡོང་གི་ཡོད་རེད། སྟོང་ཉིད་རྟོགས་ཡོང་དུས་དེ་ལ། སྟོང་ཉིད་རྟོགས་ཡོང་དུས་དེ་ལ་སྟོང་ཉིད་ཀྱི་ཤུགས་ཀྱིས་གང་ཡོང་གི་ཡོད་ན་མངོན་ཤེས་སྐྱེ་ཡོང་གི་ཡོད་རེད། མངོན་ཤེས་སྐྱེ་ཡོང་དུས་ཙམ་པ་ཨ་ནི་འདི་ད་ག་རེ་ཟེར་དགོས་རེད། ཅིག་གི་ཧོ་ཚོད་ཚོད་ཧོ་ཚོད་ཚོད་བྱེད་ཡ་དེ་མེད་པ་ཁོ་མ་འོངས་པ་ས་ལེ་གཟིགས་ནས་ཡོང་དུས་ཙམ་པ། དེ་ནི་བྱ་བ་དང་སྤྱོད་པའི་ནང་ལ་ཡང་དེ་ནི་འདི་བྱེད་དང་འདི་མི་བྱེད་ཚང་མ་དེ་ནི་རྦད་དེ་ས་ལེར་མཁྱེན་ནས་ཡོང་དུས་ཙམ་པ་འཇིགས་པ་མེད་པ། ཉམ་ང་མེད་པ། བག་ཚ་མེད་པ་ཞིག་ཡོང་གི་ཡོད་རེད། འོ་དེ་འདྲས་ཀྱི་ཡང་མངོན་ཤེས་དང་ལྡན་པའི་ཆ་ནས་ཁོ་འཇིགས་པ་མེད་པ་ཟེར་བཞག་སྟངས་གཅིག་ཡོད་རེད། ཡང་འཇིགས་པ་མེད་པ་བཞག་སྟངས་ངོ་མ་དེ་ག་འདྲས་རེད་ཟེར་ན་འཛིན་པ་མེད་པ་ཆགས་ཀྱི་ཡོད་རེད་པ། ཀ་བ་ལ་ཀ་བར་འཛིན་པའི་འཛིན་པ་དེ་མེད་པ་ཆགས་ཀྱི་ཡོད་རེད། རེད་པ། ཀ་བ་ཡག་པོ་ཞིག་ཡོད་ན་ཡང་དེ་ཀ་བ་དེ་ཡག་པོ་ཞིག་ཡོད་རེད། ཀ་བ་ཡག་པོ་ཡོད་རེད། ཀ་བ་སྦོམ་པོ་ཡོད་རེད། ཀ་བ་གསེར་ཡིན་འགྲོ། ཀ་བ་དངུལ་ཡིན་འགྲོ། ཀ་བ་ཟངས་ཀྱི་གདུང་བྱ་རྒྱུ་ཡིན་འགྲོ། ཀ་བ་ལ་ཀ་རོད་མང་པོ་སྤྲད་རྒྱུ་གི་ཀ་བ་ཡིན་འགྲོ། བུམ་པ་ཀ་རོད་མང་པོ་སྤྲད་རྒྱུ་བུམ་པ་ཡིན་འགྲོ། ཡ་དེ་ནས་ཡུལ་ལྗོངས་སྙིང་རྗེ་པོ་ཅིག་ཡོད་འགྲོ། ཡུལ་ལྗོངས་བཙོག་པ་ཞིག་ཡོད་འགྲོ། ད་གང་ཡིན་ན་ཡང་དེ་ཚོ་ཚང་མའི་བཞུགས་ཚུལ་དེ་སྟོང་པ་ཡིན་པ་ལ་བརྟེན་ནས་གང་ཡོད་ན་ཡང་ཡག་པོ་ཞིག་ཡོད་ན་ཡག་པོར་འཛིན་པའི་འཛིན་པ་ཡོད་མ་རེད། སྡུག་པོ་ཡོད་ན་སྡུག་པོར་འཛིན་པའི་འཛིན་པ་ཡོད་མ་རེད། དེ་ལ་བརྟེན་པའི་ཡག་པོ་ལ་ཞེན་པའི་ཆགས་པ་ལ་ཆགས་པ་ཡོད་མ་རེད་ཟེར་ན་མི་འདུག་ཆགས་པ་ལ་ཆགས་པར་འཛིན་པའི་འཛིན་པ་ཡོད་མ་རེད། འོ་སྡུག་པོ་ལ་སྡུག་པོར་ཞེན་པའི་གི་སྡང་བ་ཡོད་རེད། སྡང་བ་ཡོད་ཡོད་རེད་དེ་སྡང་བ་ལ་སྡང་བར་འཛིན་པའི་གི་འཛིན་པ་ཡོད་མ་རེད། སྡང་འཛིན་ཡོད་མ་རེད། དེ་འདྲའི་གི་ཐོག་ནས་བཤད་ཡོང་དུས་ཙམ་པ་ད་འཛིན་པ་མེད་པའི་ཆ་ནས་དེ་ནི་འཇིགས་པ་ཡོད་དགོས་ཡ་ཁྱོན་ནས་ཡོད་མ་རེད་པ། ད་དེ་བསམ་བློ་ཡག་པོ་བཏང་ན་དངོས་གནས་དྲང་གནས་དེ་ཆགས་ཡོད། འཛིན་པ་དེ་མེད་པའི་ཆ་ནས་འཇིགས་དགོས་ཡ་ཁྱོན་ནས་མེད་པ་རེད། འཇིགས་པ་དེ་ཁྱོན་ནས་མེད་པ་རེད། ད་དེ་འདྲའི་གི་ཐོག་ནས་ད་ངས་ད་ཅི་ཟེར་བ་འདྲ་པོ་རེད། དང་པོ་དེ་འདྲའི་བྱས་ནས་ད་ང་རང་ཚོ་ལེ་ཝལ་མ་སོང་ན་དེ་ནས་དཔའ་བོ་རེད། ཡིན་ན་ཡང་དཔའ་བོའི་ནང་ནས་དཔའ་བོ་མཆོག་ཏུ་གྱུར་པ་དེ་མ་རེད། དཔའ་བོའི་ནང་ནས་དཔའ་བོ་དང་པོ་དེ་རེད་དེ། དཔའ་བོ་དཔའ་ཕྲུག་དེ་རེད་དེ་ཡོད་རེད། དཔའ་བོའི་ནང་ནས་དཔའ་བོ་ཆུང་ཆུང་དེ། ད་དེ་ནས་ཡང་ཆེ་རུ་ཆེ་རུ་ཆེ་རུ་གོམ་པ་སེང་གེ་སེང་གེ་ལ་ཡ་དཔའ་བོ་དེ་དེ་ཆེ་རུ་ཆེ་རུ་འགྲོ་ནས་དཔའ་བོ་ཆེན་པོ་ཟེར་ནས་དཔའ་བོ་ཆེན་པོ་ཟེར་ཞིག་འདུག་པ། དཔའ་བོ་ཆེན་པོ་བདག་ལ་དགོངས་ཟེར་ཞིག་ད་ལྟ་ང་རང་ཚོ་དབང་གི་ནང་ལ་ཟེར་ན་མི་འདུག་སྔགས་ཀྱི་ནང་ལ་རྒྱུད་ཀྱི་ནང་ལ་གསོལ་འདེབས་ཅིག་གི་ནང་ལ་འདུག་པ། འོ་དེ་རེད། དཔའ་བོ་ཆེན་པོ་ཟེར་ཡ་གི་ཆེན་པོའི་སྒྲ་སྦྱར་དགོས་ཡ་དེ་འོ་དེ་ནི་གོ་ས་ཆེ་རུ་ཆེ་རུ་རེད་དུས་དཔའ་བོ་ཆེན་པོ་དེ་རེད་འགྲོ་གི་ཡོད་རེད་པ། འོ་ད་དེ་འདྲའི་ཡོང་པའི་ཚེ་ན་དཔའ་བོ་ཆེན་པོ་གི་ས་ལ་སླེབས་དུས་དེ་ནི་འཇིགས་པ་མེད་པ་དེ་ཁོ་རང་སེམས་ཀྱི་འཇིགས་པ་མེད་པ་ཙམ་མ་ཡིན་པའི་ལུས་ཀྱི་ཐོག་ནས་ཡང་དེ་ནི་འཇིགས་པ་མེད་པ་ཤར་འགྲོ་གི་ཡོད་རེད། སེམས་ཀྱི་ཐོག་ནས་དཔའ་ པ་དེ་སྐྱེ་ཡོང་དུས་ཙམ་པ་པ་དེ་སྐྱེ་གི་སྐྱེ་གི་ལ་ཡ་སེམས་དེ་སྐྱེ་བ་ཙམ་མ་ཚད་པའི་ལུས་ཀྱི་ཐོག་ལ་ཡང་དེ་ནི་ནད་མེད་པ། ལང་ཚོ་རྒྱས་པ། ཚེ་རིང་བ། ཨ་ནི་གཅིག་གི་འོ་ཡ་གནོད་པ་གཅིག་གི་གྲི་དང་མེ་མདའ་ལ་སོགས་པའི་གནོད་པ་བྱུང་བ་ཡིན་ན་ཡང་གནོད་པས་མི་ཚུགས་པ། དཔེར་ན་དེ་རིང་ཁ་སང་གྲི་དང་མེ་མདའ་གནོད་པས་མི་ཡོང་བའི་དོན་དག་ལ་བུ་ལེཊ་པུ་རུཕ་གོན་གྱི་ཡོད་རེད་པ། ད་སངས་རྒྱས་བཅོམ་ལྡན་འདས་འདྲ་བོ་དེ་ནི་གཅིག་གི་སྐྱེས་བུ་དམ་པ་རེད་པ། ད་སྐྱེས་བུ་དམ་པ་དེ་ནི་ཧོ་ལི་སེན་ཟེར་ཡ་དེ་ཚོ་སེན་ཟེར་ཡ་དང་དེ་ནི་གཅིག་ཡོ་གི་ཟེར་ཡ་དང་ད་དེ་འདྲས་ཀྱི་ད་གཅིག་ཡོད་རེད་པ། བྱང་ཆུབ་སེམས་དཔའ་ཆེན་པོ་ཟེར་ཡ་དེ་ཚོའི་གྲས་ཨ་ནི་གཅིག་གི་བུ་ལེཊ་པུ་རུཕ་གི་ཝེསྟ་གོན་དགོས་ཡ་མི་འདུག་བ། ཁྱོད་ནི་ཁོ་རང་དེ་ག་རང་ལ་བཞུགས་ནས་ཨ་ནི་མེ་གིས་མི་ཚིག་ཆུ་གིས་མི་ཁུར། འོ་ཡ་གྲི་ཡིས་མི་ཆོད། མེ་མདའ་གིས་མི་ཕུག་དེ་འདྲས་ཀྱི་བེ་གའི་ད་ལུས་ལ་འཇིགས་པ་ཁྱོན་ནས་མེད་པ་རེད། རྗེ་བཙུན་མི་ལ་ནང་བཞིན་རེད། ཆུ་ལ་བསྐྱུར་ན་ཡང་མ་ཐུབ་པ་རེད། མེ་ལ་མེ་སྲེག་བཏང་ན་ཡང་མ་ཐུབ་པ་རེད། འོ་དེ་ནི་འདྲ་གཅིག་དང་མི་འདྲ་སྟོང་འདི་བྱས་ནས་རྗེ་བཙུན་མི་ལ་གླགས་ཁེལ་གྱི་ཡོད་མ་རེད། འོ་དེ་རེད། ཡོད་རྒྱུ་ཁོ་རང་མ་རང་ཅིག་རེད། ག་ག་ཡི་རས་དཀར་པོ་ཅིག་གོན་ནས་འདི་བསྡད་ཡོད་རེད། ཅི་ག་རེད། དེ་ཡིན་ན་ཡང་ཁོང་གླགས་ཁེལ་གྱི་ཡོད་མ་རེད། དེ་ནང་བཞིན་རེད། ཁོ་སངས་རྒྱས་བཅོམ་ལྡན་འདས་ཡིན་ན་ཡང་འོ་དེ་ནི་རྡོ་རྗེ་གདན་ལ་དང་པོ་ད་སྲོད་ལ་བདུད་བཏུལ་དུས་ཙམ་པ་རེད་པ། དེ་ནི་བདུད་ཀྱི་ཆོ་འཕྲུལ་རྣམ་པ་སྣ་ཚོགས་པ་ཞིག་བསྟན་ནས་རྩ་བ་ཉིད་ནས་བདུད་ཀྱི་གླགས་མ་ཁེལ་བ། དེ་ནི་གུང་ལ་མཉམ་པར་བཞག་ཐོ་རངས་ལ་དེ་ནི་མངོན་པར་རྫོགས་པ་སངས་རྒྱས་པའི་ལོ་རྒྱུས་ཡོད་པ། འོ་དེ་འདྲ་རེད། བདུད་འདྲ་གཅིག་མི་འདྲ་སྟོང་དེ་གི་བདུད་མང་པོ་ཞིག་གིས་གནོད་པ་སྐྱེལ་ན་ཡང་གནོད་པ་སྐྱེལ་མི་ཐུབ་པ་རེད། དེ་ག་ཙམ་མ་ཡིན་པའི་སངས་རྒྱས་ཚར་ནས་ཡང་བདུད་ལྷས་བྱིན་ཟེར་མཁན་དེ་གི་བདུད་ལྷས་བྱིན་གྱི་ཁོང་རང་སྐུ་མཆེད་རེད་པ། ཁོ་རང་གི་སྤུན་ཀྱག་ཁོ་རང་སྐུ་མཆེད་ཀྱིས་གནོད་པ་འདྲ་གཅིག་དང་མི་འདྲ་སྟོང་དེ་སྐྱེལ་བ་རེད་དེ་སྐྱེལ་ཐུབ་ཀྱི་མི་འདུག་བ། སྐྱེལ་ཐུབ་མི་འདུག་བ། འོ་ད་དེ་འདྲས་རེད། དེ་འདྲས་ཀྱི་བྱས་ནས་ལུས་ལ་ཡང་ཡོང་གི་ཡོད་མ་རེད། འཇིགས་པ་ཡོད་མ་རེད། སེམས་ལ་འཇིགས་པ་མེད་པ་ཙམ་མ་ཡིན་པའི་ལུས་ལ་འཇིགས་པ་མེད་པ་རེད། དཔའ་བོ་ཆུང་ཆུང་དེ་ཚོ་ལ་སེམས་ལ་འཇིགས་པ་ཡོད་མ་རེད་དེ་ལུས་ལ་འཇིགས་པ་ཡོད་རེད། དེ་ག་ལེ་ག་ལེ་ག་ལེ་ཡར་སྐྱེས་སིང་གི་སིང་གི་སིང་གི་ཡོང་དུས་ཙམ་པ་གང་འཚམ་ལུས་ལ་ཡང་འཇིགས་པ་མེད་པ་ཆགས་འགྲོ་གི་ཡོད་རེད། ད་དེ་ཁོ་སོ་སོའི་ཌི་ཝེ་ལོབ་མེན་ཊ་ལ་རག་ལས་ཀྱི་ཡོད་རེད། སོ་སོའི་ཅིག་གི་སེམས་ཀྱི་ནང་ལ་ཌི་ཝེ་ལོབ་མེན་ཊ་ཡག་པོ་ཞིག་བྱུང་བ་ཡིན་ན་དེ་གི་དཔག་པའི་སེམས་ཀྱི་ཌི་ཝེ་ལོབ་མེན་ཊ་གི་སྟོབས་དེ་གི་ལུས་ལ་ཌི་ཝེ་ལོབ་མེན་ཊ་ཡོང་གི་ཡོད་རེད། ད་རིང་ཁ་སང་ཚན་རིག་སའེན་ཊི་ཕིག་ནང་ནས་སའེན་སི་ཁོ་རང་ནང་ནས་ཚན་རིག་གི་ཐོག་ནས་སྐད་ཆ་བཤད་དུས་ལུས་དང་སེམས་གཉིས་འབྲེལ་བ་ཞེ་པོ་ཅིག་ཡོད་པ་ཅིག་ཁོ་ཚོས་བཤད་ཀྱི་འདུག་བ། འོ་ད་དེ་ནང་བཞིན་བྱས་ནས་ང་ཚོ་ཡིན་ན་ཡང་དེ་གསུང་གི་ཡོད་རེད། དེ་འདྲའི་གི་ཐོག་ནས་དཔའ་བོ་ཟེར་ཡ་དེ་དང་པོ་སེམས་ཀྱི་ཐོག་ནས་བཞག་གི་ཡོད་རེད། ལུས་ཀྱི་ཐོག་གི་དཔའ་བོ་ཟེར་ཡ་ཅིག་ཡོད་མ་རེད། ལུས་ཀྱི་དཔའ་བོ་ཟེར་ཡ་ཅིག་ཡོད་མ་རེད། སེམས་ཀྱི་ཐོག་གི་དཔའ་བོ་ཟེར་ཡ་དེ་སེམས་ཀྱི་ཐོག་ནས་བཞག་གི་ཡོད་རེད་བ། ལུས་ཀྱི་དཔའ་བོ་ཟེར་ཡ་ཅིག་ཀྱང་གོ་མ་མྱོང་། ཡོད་ཀྱི་མ་རེད་བ། སེམས་ཀྱི་དཔའ་བོ་ཁོ་དངོས་གནས་དྲང་གནས་དཔའ་བོ་རེད་ད་ཟེར་ཡ་དེ་མཛུ་གུ་དེ་སེམས་ལ་བཞག་གི་རེད་བ། སེམས་ལ་བཙུགས་གི་རེད་བ། སེམས་ལ་བཙུགས་ནས་ཅན་བཤད་ཀྱི་ཡོད་རེད། སེམས་དཔའ་བོ་རེད་མ་གཏོགས་ལུས་དཔའ་བོ་ཟེར་ཅིག་གོ་ཡོད་མ་རེད། གོ་ཡ་ཡོད་མ་རེད། ལྐུགས་པའི་ཨུ་ཚུགས་ཀྱི་དཔའ་བོ་ཅིག་ཡོད་རེད་ད། དེ་འདྲའི་དེ་ལ་ཟེར་གྱི་ཡོད་མ་རེད། ད་ལྐུགས་པའི་དཔའ་བོ་ཅིག་ཡོད་རེད་བ། ང་རང་ཚོ་ཡིན་ན་ཅིག་ཅིག་དཔེ་ད་ག་ཟེ་དེ་ཅིག་ཞེད་སྣང་མེད་ཟེར་ཅན་མེ་ལ་མཆོང་། དེ་རིང་ཁ་སང་ང་ཚོ་རང་གི་གཟུགས་པོ་མེ་ལ་སྐྲག་མཁན་མང་པོ་ཡོང་གི་ཡོད་རེད། ཞེད་སྣང་མེད་པ་དེ་ག་ཟེ་མེ་ལ་སྐྲག་ཆུ་མེའི་ནང་མཆོང་བཞག་ཡ་འདྲ་པོ། ཨེ་ནི་ཡང་ཅིག་ང་ཞེད་ཀྱི་མི་འདུག་ང་ཆུའི་ནང་མཆོང་གི་ཡིན། སེམས་ཏོག་ཙམ་མ་དགའ་བྱུང་ན་ཆུའི་ནང་མཆོང་བཞག་ཡ་འདྲ་པོ། སེམས་ཏོག་ཙམ་མ་དགའ་བྱུང་ན་ཁང་པའི་ཐོག་ཁ་ནས་མར་མཆོང་བཞག་ཡ་འདྲ་པོ། ཅིག་ཏོག་ཙམ་མ་དགའ་བྱུང་ན་ལམ་སང་དེ་ནས་རྩིག་པ་ཏོག་ཙམ་ཟ་ན་ལམ་སང་ལག་པ་བརྐྱངས་ནས་འཁྲུག་པ་རྒྱག་མཁན་འདྲ་པོ། རེད་བ། ལམ་སང་རྩིག་པ་ཏོག་ཙམ་ཟ་ན་མེ་མདའ་བཏོན་ནས་ལམ་སང་ལན་ཐུང་རྒྱག་ཡག་གི་མེ་མདའ་བཏོན་ཡག་འདྲ་པོ་དེ་འདྲ་བྱེད་མཁན་དེ་དེ་ལ་དཔའ་བོ་ཟེར་གྱི་རེད་པས་ཟེར་ན་དཔའ་བོ་མ་རེད་དེ། དེ་ཝིག་ནེས་རེད། དེ་དཔའ་བོ་མ་རེད། དེ་དཔེ་ཨོ་པོ་ཟིཊ་རེད། དེ་དཔེ་དེ་དཔའ་བོ་དེ་དཔའ་བོ་དང་རྒྱབ་འགལ་རེད། རེད་བ། ང་ཚོའི་ད་ལྟ་དཔའ་བོ་ཟེར་ཡ་དེ་དེ་འདྲ་ཅིག་ལ་གོ་གི་འདུག་བ། མཚམས་མཚམས། རེད་བ། ཅིག་ལམ་སང་ཅིག་ད་ཅིག་དོན་དག་ཆུང་ཆུང་ཅིག་ལ་མེ་སྲེག་བཏང་། དོན་དག་ཆུང་ཆུང་ཅིག་ལ་ཡ་ཆུའི་ནང་ལ་མཆོང་། དོན་དག་ཆུང་ཆུང་ཅིག་ལ་དཔེ་རྒྱག་རེས་བསྐུལ། ལག་པས་བརྡུང་། དེ་ཅིག་བྱས་ཡ་འདྲ་པོ། དོན་དག་ཆུང་ཆུང་སྒང་ལ་མེ་མདའ་གཞུས། ཨོ་ཧོ། དཔའ་བོ་རེད་ད་ཟེར་ཡ་འདྲ་པོ། དེ་དཔའ་བོ་རེད་འདུག་ད་དངོས་གནས་མེ་མདའ་གཞུ་རྐྱང་བྱེད་ཀྱི་རེད་ད་ཟེར་ཡ་འདྲ་པོ། རེད་བ། ཁོས་ལམ་སང་མེ་མདའ་གཞུ་གི་རེད་ད་ཟེར་ཡ་འདྲ་པོ། དེ་ཅིག་དཔའ་བོའི་གྲས་འདྲ་པོ་ཅིག་ལ་བརྩི་གི་འདུག་བ། དེ་མ་རེད་བ། དཔའ་བོ་ཁྱོན་ནས་རེད་ཡོད་མ་རེད། དེ་ལ་དཔའ་བོ་ཟེར་གི་མ་རེད། དེ་དཔེ་འདུག་དེ་དཔའ་བོ་དང་རྒྱབ་འགལ་རེད། དཔེ་ཁོ་ཝིག་ནེས་རེད་བ། ཞེད་ནས་ད་གིན་ཟེར་རྒྱུ་འདྲ་པོ་རེད་བ། ཁྱི་ཆུང་ཆུང་དང་གཅིག་པ་རེད། ཁྱི་ཆུང་ཆུང་དེ་ལག་པ་ཐུག་ཟེར་བྱས་ན་ལམ་སང་ཧབ་ཟེར་ནས་སོ་རྒྱག་གི་རེད་བ། འོ་དེ་རེད། དེ་ཁོ་དཔའ་བོ་མ་རེད། ཁོ་དེ་ ཁྱི་ཆུང་དྲགས་པའི་གི་ཁོ་ཁྱི་ཆུང་ཆུང་གི་ཚོར་སྟངས་རེད་བ་ད་དེ། རེད་བ། དཔའ་བོ་ཟེར་དེ་འདྲ་ཟེར་གི་མ་རེད། དེ་ང་ཚོས་ཧ་གོ་དགོས་རེད། དེ་ཡིན་གཅིག་མིན་གཅིག་དེ་གལ་ཆེན་པོ་ཞེ་པོ་ཅིག་རེད་དེ། དངོས་གནས་རེད། མི་དངོས་གནས་དྲང་གནས་ཀྱི་འབོལ་པོ། འབོལ་པོ། རེད་བ། འབོལ་པོ་ཟེར་གི་རེད་བ། མི་འབོལ་མོ། ལ་དྭགས་པའི་འབོལ་མོ། འོ་དེ། མི་འབོལ་མོ། འོ་དེ་ནི་པའི་མི་པའི་རྒྱུ་མ་རིང་པོ། སེམས་ཐག་རིང་པོ། དངོས་གནས་དྲང་གནས་ཀྱི་བསམ་རྒྱ་ཆེན་པོ། ལྷོད་ལྷོད། འོ་དེ་ཚོ་ལ་ཡང་དཔའ་བོའི་གཡའ་ཅིག་ཡོད་པའི་རྟགས་རེད། ཡང་དེ་ལ་ཡང་སྐྱོན་ཅིག་ཡང་སྐྱོན་དེ་ཡང་དེ་མཐའ་གཅིག་ཏུ་ད་དཔའ་བོ་རེད་ཟེར་ཡ་ཡོད་མ་རེད་དེ། ཡིན་ན་ཡང་དེ་ལ་དཔའ་བོའི་གཡའ་ཅིག་ཡོད་པའི་རྟགས་རེད། རེད་བ། ཁོ་ལྷོད་ལྷོད་བྱེད་རྒྱུ་བསྡད་རྒྱུ་ཡོད་ངེས། དངོས་གནས་དྲང་གནས་ཀྱི་བསམ་བློ་ཡག་པོ་བཏང་བྱས་ལྷོད་ལྷོད་བྱེད་རྒྱུ་ཡོད་པ་དེ་དཔའ་བོའི་གཡའ་ཅིག་ཡོད་པའི་རྟགས་རེད། མ་གཏོགས་ཚ་གི་ཚི་གི་བྱས་ནས་གྲི་གཞུ་རྐྱང་ལག་པ་རྐྱང་རྐྱང་བྱེད་མཁན་དེ་ལ་དཔའ་བོ་ཡིན་ཟེར་གི་མ་རེད། ད་དེ་གལ་ཆེན་པོ་ཧ་གོ་དགོས་འདུག་བ། དེ་འདྲ་ཡིན་དུས་ཙམ་པ་ད་སྤྱི་བཏང་དཔའ་བོ་ཟེར་ཡ་དེ་སེམས་ཀྱི་ཐོག་ནས་བཞག་གི་ཡོད་རེད། དཔའ་བོ་ཟེར་ཡ་དེ། སེམས་དེ་ཁོ་སི་ཊྲེང་ཐི་ངས་ད་ཅི་ཟེར་མཁན་འདུག་སེམས་ཀྱི་ནང་ལ་སྟོབས་ཤིག་སྐྱེ་ཡོང་དུས་ཙམ་པ་དེ་དཔའ་བོ་ཆགས་ཡོང་གི་ཡོད་རེད། ཀོན་ཕི་ཌེན་ཊི་ཡོང་གི་ཡོད་རེད་བ། རང་གིས་རང་ལ་ཁོ་རང་ཡིད་ཆེས་རྙེད་ཀྱི་ཡོད་རེད། རང་གིས་རང་ལ་ཁོ་རང་ག་རེ་ཟེར་དགོས་རེད། རྟོགས་པ་རྙེད་ཡོང་གི་ཡོད་རེད། རྟོགས་པ་རྙེད་ཡོང་དུས་རྟོགས་པ་རི་བོ་འདྲ་དེ་འགྱུར་བ་མེད་གསུང་ཡ་དེ་རེད། འགྱུར་བ་ཁྱོན་ནས་མེད་པ་དེ་ནི་བརྟན་པོ་ཡོང་གི་ཡོད་རེད། རྟག་པ་ཟེར་དགོས་རེད། བརྟན་པོ་ཡོང་གི་ཡོད་རེད། དེ་འདྲའི་གི་བྱས་པས་ད་ཕརམ་ཟེར་དེ་ཡོང་གི་ཡོད་རེད་བ། བརྟན་པོ་ཡོང་གི་ཡོད་རེད། དེ་འདྲའི་བྱས་པས་ད་ང་རང་དཔའ་བོ་དེ་ཡོང་གི་ཡོད་རེད། སེམས་ཀྱི་དཔའ་བོ་དེ། སེམས་ཀྱི་དཔའ་བོ་ཡོང་དུས་ཙམ་པ་ཡིན་གཅིག་མིན་གཅིག་ལག་པས་གྲི་གཞུས་མེ་མདའ་གཞུས་རྒྱག་རེས་རྒྱབ་དེ་འདྲའི་བྱེད་ཡག་གི་ཁྱད་པར་ཡོད་མ་རེད། དཔའ་བོ་ཟེར་མཁན་དེ་སེམས་ག་ཚད་ཡར་སྤར་རིམ་ཅིག་གི་དེ་ནི་ལུས་དང་ཕྱི་རོལ་གྱི་སྤྱོད་པ་དེ་གས་དེ་ཕར་ཞི་ཞིང་དུལ་བ། དངོས་གནས་དྲང་གནས་ཀྱི་སེམས་ཐག་རིང་པོ། ཨ་ནི་རྒྱུ་མ་རིང་པོ། དངོས་གནས་དྲང་གནས་ཀྱི་ཕར་ཨན་ཌར་སི་ཊེན་ཌིང་ཡོད་པ། ཨ་ནི་ཡག་པོ་ཆགས་ཀྱི་ཡོད་རེད། རྒྱག་རེས་ལས་སླ་པོ་མི་རྒྱག་མཁན། རེད་བ། རྒྱག་རེས་དཔེ་དེ་འུ་ཐུག་ན་མ་གཏོགས་རྒྱག་རེས་རྒྱབ་ཟེར་ཡ་དེ་ཚོ་རྒྱག་རེས་རྒྱག་གི་མ་རེད། ལག་པ་བརྐྱང་གི་མ་རེད། འུ་ཐུག་ན་མ་གཏོགས་ལག་པ་བརྐྱང་གི་མ་རེད། འུ་ཐུག་ན་མ་གཏོགས་མེ་མདའ་གཞུ་གི་མ་རེད། འུ་ཐུག་ན་མ་གཏོགས་འཁྲུག་པ་བསླང་གི་མ་རེད། དེ་ཚོ་དཔེ་ཁོ་ག་རེ་ཟེར་དགོས་རེད། དཔའ་བོའི་རྟགས་རེད། དཔའ་རྟགས་རེད། དཔའ་རྟགས་རེད་བ། འོ་ད་དེ་འདྲའི་ཅིག་ལ་དཔའ་བོ་ཟེར་གྱི་ཡོད་པ་ཡིན་དུས་ཙམ་པ་ད་སེམས་ཀྱི་ཐོག་ནས་དཔའ་བར་འགྲོ་བའི་ཏིང་ངེ་འཛིན་ཟེར་ཡ་དེ་ད་སྒོམ་གྱི་ཐོག་ནས་ཏིང་འཛིན་གསུམ་གྱི་ནང་གི་དང་པོ་ད་སྒྱུ་མ་ལྟ་བུའི་ཏིང་འཛིན་དེའི་ག་རེ་ཟེར་དགོས་རེད། དྲངས་པས། དེ་ནི་དཔའ་བར་འགྲོ་བའི་ཏིང་འཛིན་དེ་སྐྱེ། དཔའ་བར་འགྲོ་བའི་ཏིང་འཛིན་དེ་སེམས་ཐོག་ནས་སྐྱེ་ཡོང་དུས་ཙམ་པ་རྡོ་རྗེ་ལྟ་བུའི་ཏིང་འཛིན་དེ་འབྲས་བུའི་ཚུལ་དུ་སྐྱེ་ཡོང་གི་ཡོད་རེད། འབྲས་བུ་ད་ཅི་ཟེར་དེ་རྡོ་རྗེ་ལྟ་བུའི་ཏིང་ངེ་འཛིན་གསུང་ཡ་དེ། ད་རྡོ་རྗེ་ལྟ་བུའི་ཏིང་ངེ་འཛིན་ཟེར་དཔའ་བར་འགྲོ་བའི་ཏིང་འཛིན་དང་རྡོ་རྗེ་ལྟ་བུའི་ཏིང་འཛིན་གྱིས་བསམ་གཏན་ཕ་རོལ་ཕྱིན་རྫོགས་ཤོག་གསུངས་འདུག་བ། ད་རྡོ་རྗེ་ལྟ་བུའི་ཏིང་འཛིན་གྱིས་གསུངས་དུས་ཙམ་པ་ད་ང་རང་ཚོའི་འདིར་བ། རྡོ་རྗེ་ལྟ་བུའི་ཏིང་འཛིན་གྱིས་ཟེར་དུས་ཙམ་པ་ད་འདི་རེད། ད་རྡོ་རྗེ་ལྟ་བུའི་ཏིང་འཛིན་གྱིས་ཟེར་དུས་ཙམ་པ་ད་རྡོ་རྗེ་དེ་རྡོ་རྗེ་ལྟ་བུའི་ཏིང་འཛིན་གྱིས་དེ་རྡོ་རྗེ་ཟེར་དུས་ཙམ་པ་འགྱུར་བ་མེད་པ། མི་ཤིགས་པ། སྲ་བ། བརྟན་པ། གསུངས་ཏེ་རྒྱུད་ཀྱི་ནང་ལ་གསུངས་འདུག་བ། རྡོ་རྗེ་ཟེར་ཡ་དེ། རྡོ་རྗེ་རྡོ་རྗེ་ཟེར་རྡོ་རྗེ་རྣམ་འཇོམས་ཀྱི་རྒྱུད་ཀྱི་ནང་ལ་གསུངས་ཡོད་བ། རྡོ་རྗེ་ཟེར་ཡ་དེ་མི་ཤིགས་པ་མི་འགྱུར་བ་རྟག་པ་དོན་དམ་པ་དེ་འདྲ་ཅིག་ལ་དཔེ་དེ་མི་འགྱུར་བ་ཅིག་ལ་རྡོ་རྗེ་ཕ་ལམ་ཟེར་ཡ་འདུག་ད་ལུས་མི་ཤིགས་པ། ལུས་དེ་ནི་དཔེ་དེ་ད་ལྟ་ངས་གོང་དུ་བཤད་པ་ནང་བཞིན་གྱི་སྐུ་འགྱུར་བ་མེད་པ་རྡོ་རྗེ་ལྟ་བུ་ཟེར་ཡ་དེ། གསུང་འགག་པ་མེད་པ་རྡོ་རྗེ་གསུང་། ཐུགས་འཁྲུལ་པ་མེད་པ་རྡོ་རྗེ་ཐུགས་ཟེར་རྡོ་རྗེ་གསུམ་ཟེར་ཡ་ཅིག་ཡོད་བ། འོ་དེ་འདྲ་པོ་བྱས་ནས་སྐུ་འགྱུར་བ་མེད་པ་རྡོ་རྗེ་སྐུ་ཟེར་ཡ་དེ། རྡོ་རྗེ་སྐུ་ཟེར་ཡ་དེ་དངོས་གནས་དྲང་གནས་ཀྱི་ཅིག་གི་ལྟ་བའི་ཐོག་ནས་བཤད་བཞག་པ་ཙམ་མ་ཡིན་པའི་དངོས་སུ་པའི་སྐུ་ལ་དེ་ནི་འགྱུར་བ་མེད་པ། འཆི་བ་མེད་པ། ཨ་ནི་ཅིག་གི་དེ་འདྲའི་གི་ཕ་གི་རྡོ་རྗེ་ལྟ་བུའི་དེ་ནི་དཔེ་དེ་འདྲའི་གི་སྐུ་ཅིག་རྙེད་རྒྱུ་ཡོད་པ་ཡིན་པ་རེད་གསུངས་པ་རེད། དེ་འདྲའི་གི་ད་དེ་ཡོང་ཡ་དེ་སེམས་ཀྱི་དཔའ་བོ་དེ། སེམས་ཀྱི་དཔའ་བོའི་ཏིང་འཛིན་དེ་བསྒོམས་ནས་ཡོང་དུས་ཙམ་པ་དེ་བསྒོམས་པའི་གོམས་ཤུགས་དེ་ལ་བརྟེན་པའི་དེའི་འབྲས་བུ་ལ་ཡ་ད་རྡོ་རྗེ་ལྟ་བུའི་ཏིང་འཛིན་དེ་ཡོང་གི་རེད་གསུངས་པ་རེད། རྡོ་རྗེ་ལྟ་བུའི་ཏིང་འཛིན་སྒོམ་དགོས་ཀྱི་རེད་གསུངས་པ། རྡོ་རྗེ་ལྟ་བུའི་ཏིང་འཛིན། དེ་ཡིན་དུས་ད་སྒྲིབ་པ་ཐམས་ཅད་འཇོམས་པའི་ཏིང་ངེ་འཛིན་དེ་ལ་ད་རྡོ་རྗེ་ལྟ་བུའི་ཏིང་འཛིན་ཟེར་ཏེ། ད་སྒྲིབ་པ་ཐམས་ཅད་འཇོམས་པ་ཟེར་དུས་སྒྲིབ་པ་ཐམས་ཅད་ཟེར་ཡ་དེ་གི་ནང་ལ་ད་ཤེས་སྒྲིབ་རེད། དེ་ནས་ཉོན་སྒྲིབ་ཡང་རེད། ཉོན་སྒྲིབ་ཡང་རེད་ལ་ཤེས་སྒྲིབ་ཡང་དེ་ནང་ལ་ད་འཇོམས་པས་དེ་ནི་རྡོ་རྗེ་ལྟ་བུའི་ཏིང་ངེ་འཛིན་གསུངས་ཏེ། དེ་ལ་ད་རྡོ་རྗེ་ལྟ་བུའི་ཏིང་ངེ་འཛིན་ཟེར། ད་གཞོམ་པ་མེད་པ། འཇིགས་པ་མེད་པ། དེ་ནི་ཅིག་འཇིགས་པ་དེ་ས་ཅན་གྱི་འཇིགས་པ་དེ་ཟེར་གྱི་ཡོད་མ་རེད། ས་མེད་པའི་འཇིགས་པ་དེ་རེད། རེད་བ། འའོ་འཇག་གི་འཇིགས་ག་འཇིགས་ཀྱི་འཇིགས་པ་མེད་པ། རེད་བ། ཞིག་པ་མེད་པ། དེ་ཡང་ས་ཅན་གྱི་འཇིགས་པ་དེ་ཞེད་སྣང་གི་འཇིགས་པ་དེ་རེད་བ། འོ་དེ་ས་མེད་ཀྱི་འཇིགས་པ་དེ་དེ་ནི་མ་ཞིག་འགྲོ་ཡ་གི་འཇིགས་པ་དེ་ཟེར་གྱི་ཡོད་རེད་བ། དེ་འདྲས་ཀྱི་འཇིགས་པ་མེད་པ། འགྱུར་བ་མེད་པ། འོ་དེ་འདྲས་ཅིག་གི་ད་ཡོང་གི་རེད་གསུངས་པ་རེད། ད་དེ་ཡིན་དུས་ཙམ་པ་དཔེར་ན་སྐུ་ལ་ཆ་བཞག་ན་འགྲིག་གི་ཡོད་རེད། སངས་རྒྱས་ཀྱི་སྐུ་ལ་དེ་ནི་འཇིགས་པ་མེད་པ། དེ་ནི་དེ་འདྲས་ཡིན་ཟེར། ད་དཔེར་ན་གུ་རུ་པདྨ་འབྱུང་གནས་འདྲ་པོ་ཅིག་ལ་ཆ་བཞག་པ་ཡིན་ན། ད་དཔེར་ན་ཟ་ཧོར་གྱི་རྒྱལ་པོ་འདྲ་པོ་ཅིག་ལ་མཚོན་ན་ཁོང་གིས་མེ་ལ་བསྲེགས། དེ་འདྲས་ཀྱི་བྱས་ནས་བྱས་ན་ཡང་མེ་ཐང་དེ་དེ་ནི་མཚོ་ལ་གྱུར་ནས། འོ་དེ་ནི་མཚོ་ལ་གྱུར་ནས་དེ་ནི་མཚོ་ཡི་ནང་ལ་མེ་ཏོག་པདྨ་དང་ལྡན་པ། མེ་ཏོག་པདྨའི་ཟེའུ་འབྲུའི་ནང་ལ་དེ་ནི་ཡང་གུ་རུ་པདྨ་ཁོ་རང་དེ་ག་རང་བཞུགས་ནས་ད་ཅིག་ཡོད་པ། ད་དེ་འདྲའི་རྣམ་ཐར་ནང་ལ་ཡོད་རེད་བ། ད་རིང་ཁ་སང་མཚོ་པདྨ་ཟེར་ཡ་དེ་གི་ལོ་རྒྱུས་བཤད་དུས་དེ་འདྲས་འདུག་བ། འོ་ད་དེ་འདྲས་བྱས་ནས་ཡོང་བ་རེད། དེ་ཡིན་དུས་གུ་རུ་པདྨ་འབྱུང་གནས་འདྲ་བོ་རེད། ད་གང་ལྟར་མེ་ཡི་འཇིགས་པ་ལ་སོགས་པ་འཇིགས་པ་གང་གིས་ཀྱང་མི་ཐུབ་པ། ད་གིན་ངས་གོང་དུ་བཤད་པ་ནང་བཞིན་རྗེ་བཙུན་མི་ལ་འདྲ་བོ། ད་གང་ལྟར་ཅིག་གང་ལྟར་སངས་རྒྱས་མིའི་གཟུགས་སུ་བྱོན་པའི་སངས་རྒྱས་དེ་ཚོ་ཚང་མ་རེད། གཅིག་པ་རེད། གང་ལྟར་ཅིག་འཇིགས་པ་གང་གིས་ཀྱང་འཇིགས་མི་ཐུབ་པ་དེ་འདྲས། གཞོམ་མི་ཐུབ་པ། བཅོམ་མི་ཐུབ་པ་དེ་འདྲས་ཅིག་ཡོང་གི་འདུག་བ། ད་དེ་ཚོ་ཚང་མ་ད་རྡོ་རྗེ་ལྟ་བུའི་ཏིང་ངེ་འཛིན་མཐར་ཕྱིན་པའི་གི་རྟགས་ལ་འོ་དེ་འདྲས་ཡོང་གི་ཡོད་རེད། ད་དེ་འདྲས་རེད། ད་སྒོམ་པའི་ཚེ་ན་ག་འདྲ་ཅིག་སྒོམ་དགོས་ཀྱི་ཡོད་རེད་ཟེར་ན། འོ་ད་དེ་རེད། དཔེར་ན་རྡོ་རྗེ་ལྟ་བུའི་ཏིང་ངེ་འཛིན་སྒོམ་ཡོང་དུས་ཙམ་པ་རྡོ་རྗེ་ལྟ་བུའི་ཏིང་ངེ་འཛིན་བསྐྱེད་རིམ་འདྲ་བོ་ཞིག་སྒོམ་པའི་ཚེ་ན་རྡོ་རྗེ་ལྟ་བུའི་ཏིང་ངེ་འཛིན་ཟེར་རྒྱུ་གི་རྩ་བ་འདྲ་བོ་དེ་བསྐྱེད་རིམ་དེ་རེད། བསྐྱེད་རིམ་དེ་སྒོམ་ཡོང་དུས་དེ་ལ་དེ་ནི་ཨ་འཐས་ཐེར་ཟུག་དེ་ནི་ཤ་ཁྲག་གདོས་བཅས་ལས་གྲུབ་པའི་ལྷ་ཅིག་མ་བསྒོམ་པ། དེ་ནི་སྟོང་པ་ཉིད་ཀྱི་རང་མདངས་དེ་ནི་བཞིན་ལྷག་གི་རྣམ་པ་རུ་ཤར་སོང་བ་ཅིག་ལ་བསྒོམ་ན་རྡོ་རྗེ་ལྟ་བུའི་ཏིང་ངེ་འཛིན་གྱི་སྒོམ་ཚུལ་ཡིན་གསུངས་འདུག་བ། འོ་དེ་འདྲ་ཅིག་དགོས་ཀྱི་ཡོད་རེད། སྟོང་ཉིད་ཀྱི་རང་མདངས་ལ་ང་རྒྱལ་དང་ལྡན་པ་ཞིག་དགོས་ཀྱི་ཡོད་རེད། འོ་ད་དེ་འདྲ་ཅིག་ལ་རྡོ་རྗེ་ལྟ་བུའི་ཏིང་ངེ་འཛིན་གསུངས་པ་རེད། འོ་ད་དེ་འདྲ་ཅིག་ལ་དེ་ནི་མི་གཡོ་བ་མཉམ་པར་བཞག་དགོས། མཉམ་པར་བཞག་པ། འོ་ད་དེ་ནི་འོ་ཡ། རྡོ་རྗེ་ལྟ་བུའི་ཏིང་ངེ་འཛིན་ཟེར། དེ་ལྟ་བུའི་དེ་ནི་རྡོ་རྗེ་ལྟ་བུའི་ཏིང་ངེ་འཛིན་ཟེར། དེ་འདྲ་ཡིན་དུས་ཙམ་པ་ད་ད་ལྟ་གོང་དུ་བཤད་པ་ནང་བཞིན་གྱི་ད་ལང་ཀར་གཤེགས་པའི་ནང་ནས་ཀྱང་བློ་གྲོས་ཆེན་པོ་དེ་ལྟ་བས་ན་བདག་གི་སེམས་སྣང་བ་མེད་པ་ཙམ་ལ་འཇུག་པའི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ལ་གནས་པ་རྗེས་སུ་ཐོབ་པ་སྐྱེ་བ་དང་བྱ་བ་དང་བྲལ་བའི་བྱང་ཆུབ་སེམས་དཔའ་རྣམས་ཏིང་ངེ་འཛིན་རྡོ་རྗེའི་གཟུགས་ལྟ་བུ་དེ་བཞིན་གཤེགས་པའི་སྐུ་ཡི་རྗེས་སུ་སོང་བ། དེ་བཞིན་ཉིད་ཀྱི་སྤྲུལ་པ་དང་ལྡན་པའི་སྟོབས་དང་མངོན་པར་ཤེས་པ་དང་དབང་དང་སྙིང་རྗེ་བ་དང་སྙིང་བརྩེ་བ་ཐབས་ཀྱིས་བརྒྱན་པ་དང་། སངས་རྒྱས་ཐམས་ཅད་ཀྱི་ཞིང་གི་མུ་སྟེགས་ཅན་གྱི་གནས་སུ་ཉེ་བར་འགྲོ་བའི་སེམས་དང་ཡིད་དང་། ཡིད་ཀྱི་རྣམ་པར་ཤེས་པ་དང་བྲལ་ནས་རིམ་གྱིས་གནས་འཕོས་པའི་དེ་བཞིན་གཤེགས་པའི་སྐུ་ཐོབ་པར་འགྱུར་རོ་གསུངས། བློ་གྲོས་ཆེན་པོ་དེ་ལྟ་བས་ན་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་དེ་བཞིན་གཤེགས་སྐུ་ཡི་རྗེས་སུ་འབྲང་བ་རབ་ཏུ་ཐོབ་པ་རྣམས་ཀྱི་ཕུང་པོ་ཁམས་དང་སྐྱེ་མཆེད་དང་སེམས་པ་དང་རྒྱུ་དང་བྱ་བ་དང་ལྡན་པ་དང་སྐྱེ་བ་དང་གནས་པ་དང་འཇིག་པའི་རྣམ་པར་རྟོག་པ། ད་ཞིག་པའི་རྣམ་པར་རྟོག་པ། འཇིག་པའི་རྣམ་པར་རྟོག་པ། སྤྲོས་པ་དང་བྲལ་བ་སེམས་ཅན་གྱི་རྗེས་སུ་འབྲང་བར་བྱའོ་གསུངས་ནས། འོ་ད་དེ་འདྲ་ཡིན་དུས་ཙམ་པ་ད་གང་ལྟར་ཅིག་གི་སྐྱེ་བ་དང་སྐྱེ་འཇིག་གནས་གསུམ་དང་བྲལ་བའི་སྐྱེ་བ་དང་འཇིག་པ་དང་གནས་པ་ཟེར་ངས་ད་ཝཱ་ར་ཎ་སི་ནས་ཕར་ལ་ཟེར་ཏེ་ཡིན་ན། སྐྱེ་བ་དེ་གཏན་ནས་མེད་དེ་ཡིན་ན་སྔ་ནས་སྐྱེ་མ་བྱུང་དེ་ཡིན་ན། དེ་ནས་སྐྱེ་མ་མྱོང་པ་གནས་སེ་ག་ནས་གནས་པ་ཡིན། གནས་པ་ཡོད་མ་རེད། གནས་པ་མེད་པའི་འཇིག་པ་ག་ནས་ཡོང་། འཇིག་མེད་འཇིག་རྒྱུ་མེད། སྐྱེ་འཇིག་གནས་གསུམ་དང་བྲལ་བ་སྐྱེ་འགག་གནས་གསུམ་དང་བྲལ་བའི་ཆོས་དེ་ལ་དེ་ནི་ངེས་པ་ཡག་པོ་ཞིག་རྙེད་བྱུང་ན། འོ་དེ་ནི་སྐུ་རྡོ་རྗེ་ལྟ་བུའི་སྐུ་རྡོ་རྗེ་ཟེར་རྒྱུ་དེ་རེད་བ། རྡོ་རྗེ་ལྟ་བུའི་སྐུ་ཟེར་རྒྱུ་དེ་རྙེད་ཡོང་གི་ཡོད་རེད། ད་དེ་དང་པོ་དེ་ནི་སྒྱུ་མ་ལྟ་བུའི་ཏིང་འཛིན་གྱི་སྒོམ། བསམ་གཏན་རྗེས་སུ་དཔའ་བར་འགྲོ་བའི་ཏིང་འཛིན་གྱི་དཔའ་སྐྱེད། འོ་དེ་ནི་རྡོ་རྗེ་ལྟ་བུའི་ཏིང་ངེ་འཛིན་དེ་དེ་ནི་སྐྱེ་ཡོང་གི་ཡོད་རེད་ད། འོ་དེ་འདྲ་བྱས་ཏེ་དེ་ནི་རིམ་པ་བཞིན་དུ་དེ་འདྲ་བྱས་ཏེ་བསམ་གཏན་དེ་རྣམས་རིམ་པ་བཞིན་དུ་སྒོམ་དགོས་པ་ཡིན་གསུང་བ་རེད། རྡོ་རྗེ་ཅི་ས། འོ་ད་དེ་འདྲ་རྡོ་རྗེ་དང་། སྒྱུ་མ་ལྟ་བུའི་ཏིང་འཛིན་དང་དཔའ་བར་འགྲོ་བའི་ཏིང་འཛིན། རྡོ་རྗེ་ལྟ་བུའི་ཏིང་འཛིན་གྱིས་བསམ་གཏན་ཕ་རོལ་ཕྱིན་རྫོགས་ཤོག། བསམ་གཏན་གྱི་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་པར་ཤོག་ཅིག་གསུང་བ་རེད། ད་ཡང་ད་མདོར་བསྡུས་པ་ཡིན་ན་ཧ་གོ་སོང་བ། ད་ངས་སྐད་ཆ་མང་པོ་མི་བཤད་པ་མདོར་བསྡུས་མདོར་བསྡུས་རྡོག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 ་བཤད་ན་ཧ་གོ་སོང་བ། སྒྱུ་མ་ལྟ་བུའི་ཏིང་འཛིན་ཟེར་རྒྱུ་དེ་ཧ་གོ་སོང་བ། སྒྱུ་མ་རྨི་ལམ་མ་ལྟ་རེ་འདུག་ཅེས་དེ་དེ་ཡིན་ད། སྐད་ཆ་མདོར་བསྡུས་ན་དེ་ག་ཡིན་ད། དུས་རྒྱུན་དུ་སྒྱུ་མ་རྨི་ལམ་མ་བསམ་སྟེ་འདུག་ན། སེམས་ཀྱི་ནང་ལའང་སྒྱུ་མ་རྨི་ལམ་བསམ། ཁ་ནས་ཡང་སྒྱུ་མ་ཡིན་ན་ཧེ། རྨི་ལམ་ཡིན་ན་ཧེ། རྨི་ལམ་རང་རེད། ཚང་མ་རྨི་ལམ་དང་སྒྱུ་མ་རེད། དོན་དུ་དངོས་པོར་གྲུབ་པ་གཅིག་ཀྱང་མི་འདུག་ཨ་ཟེར་ཁ་ནས་ཡང་ཡང་ནས་ཡང་དུ་ལབ། སེམས་ནས་ཡང་ཡང་ནས་ཡང་དུ་བསམ་སྟེ་ཆུ་ཚོད་24ལ་ཚར་24ཧ་ལམ། དེ་འདྲའི་ཡང་ནས་ཡང་དུ་དྲན་སྐུལ་བྱས་ནས། དེ་ནི་ཁ་ནས་ལབ་སེམས་ལ་དྲན་ཏེ་དེ་ནི་དེ་འདྲས་བྱས་ཏེ་སྐུལ་མ་བྱས་ཏེ་བསྐུལ་ཏེ་འདུག་ན་དེ་ནི་ག་ལེ་ག་ལེ་དེ་སེམས་ཀྱི་ནང་ལ་མི་རྟག་པ་ཡིན་པ་དེ་ཧ་གོ་ཡོང་། དེ་འདྲས་ཅིག་བྱས་ནས་མི་རྟག་པ་དང་དེ་ནི་མི་རྟག་པས་དྲངས་པའི་སྒྱུ་མ་དང་དེ་ནི་རྨི་ལམ་དང་དེ་ནི་དྲི་ཟའི་གྲོང་ཁྱེར་དང་དེ་འདྲས་ལྟ་བུ་ཞིག་བསམ་ནས་དེ་ནི་ང་རང་ཚོ་འདུག་ཨ། ད་ལྟ་དེ་དཔེ་ཆའི་ནང་ཡོད་ད། ད་ངས་དེ་ཡང་ནས་ཡང་དུ་བཤད་དགོས་ཤེས་མི་འདུག་པ། དེ་དིང་རི་རྒྱལ་རྩེའི་ནང་ལ་འདུག་ཨ། བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ། ངན་ཤག་འཐབ་མོ་མ་བྱེད་དིང་རི་བ་གསུངས་འདུག་བ་ལེ། བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ་ཟེར་ཏེ། བཟའ་ཚང་ཟེར་ན་ད་མི་ཁ་ཤས་ཀྱིས་བཟའ་ཚང་ཟེར་དུས་ཁྱོ་ག་སྐྱེ་དམན། ཁྱོ་ག་སྐྱེ་དམན་གཉིས་དེ་ལ་བཟའ་ཚང་ཟེར་འདུག་བ། Husband and wife ཟེར་དེ་ལ་བཟའ་ཚང་ཟེར་རེད་བ། ད་དེ་ལ་ཟེར་ན་འགྲིག་གི་རེད། ང་ཚོ་དཔེ་ཆའི་ནང་བཟའ་ཚང་ཟེར་ཙ་ན། དཔེར་ན་ཁང་པ་ནང་གི་མི་ཚང་ཐམས་ཅད་མི་ཕེ་མི་ལི་མེམ་བར་ཚང་མ་བཟའ་ཚང་ཟེར་རེད། བཟའ་ཚང་ཟེར་རྒྱུ་མཚན་དེ་ཅི་རེད་ཟེར་ན། ཐབ་གཅིག་གི་ནང་ལ་ཁར་ཇི་བསྐོལ་ཏེ་ཁ་ལག་ཟ་མཁན་དེ་ལ་བཟའ་ཚང་ཟེར་རེད་བ། འོ་ད་གང་ཡིན་ན་ཡིན་ཁྱད་པར་མི་འདུག་བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ་ཟེར་ཏེ་གསུངས་འདུག་བ། བཟའ་ཚང་མི་རྟག་པ་ཡིན་ད། བཟའ་ཚང་མི་རྟག་པ་རེད། ཚོང་འདུས་མགྲོན་པོ་རེད། ཚོང་འདུས་མགྲོན་པོ། མི་རྟག་པ་རེད། སྒྱུ་མ་རྨི་ལམ་རེད། ཚོང་འདུས་ཀྱི་མགྲོན་པོ་འདྲ་བོ་རེད། སྒྱུ་མ་འདྲ་བོ་རེད། རྨི་ལམ་འདྲ་བོ་རེད། དྲི་ཟའི་གྲོང་ཁྱེར་དང་གཅིག་པ་རེད། གསུངས་འདུག་བ། ཚོང་འདུས་མགྲོན་པོ་ཟེར་མཁན་དེ་ཧ་གོ་བ། ཚོང་འདུས་མགྲོན་པོ་ཟེར་དེ་ད་ལྟ་ནེ་པ་ལི་ལ་མང་པོ་འདུག་བ། རྒྱ་གར་ལའང་ཡོད་འགྲོ། ཡོད་འདུག་རྒྱ་གར་ལའང་ཡོད་རེད། བ་སྟི། ཁ་མ་དག་པ་ཡིན་ས་རེད། ཧཊ་ཡིན་ན་ཅི་ཟེར་གི་འདུག་བ། ད་གང་ལྟར་དེ་བ་སྟི་གྲོང་པ་དེ་ཚོ་ཚང་མ་རུག་ནས་ས་ཐང་འདྲ་བོ་གཅིག་ལ་དེ་ནས་ར་མང་པོ་ཁྲིད་ཡོང་། དེ་ནས་གླང་གོག་དང་བ་ཕྱུགས་དང་ཚོད་མ་དང་དེ་ནས་ཅིག་དེ་སབ་ཇི་དང་མང་པོ་ཅིག་ཁུར་ནས་དེ་དེ་ལ་ཅིག་བ་ཛར་འདྲ་བོ་ཅིག་ཚུགས་ནས་བསྡད་ཀྱི་འདུག་བ། འོ་དེ་ལ་ཚོང་འདུས་ཟེར་རེད། ང་ཚོ་དཔེ་ཆ་ནང་ལ་ཚོང་འདུས་ཟེར། ཚོང་འདུས་ཟེར། འོ་ད་དེ་འདྲས་བྱེད་དུས་དེ་ཉི་མ་གཉིས་ཙམ་ཚུགས་རེད་བ། གཟའ་སྤེན་པ་ལ་ཚུགས་ཡིན་ན་ཉི་མ་ལ་ཚུགས་ན་ཅི་ལ་ཚུགས་རེད་བ། དེ་ཡིན་ན་ཅི་དེ་ཚུགས་ནས་དེ་ད་རིང་མི་ད་ཧ་ལམ་སྟོང་ཕྲག་གཉིས་གསུམ་ཅིག་འཛོམས་ཀྱི་ཡོད་འགྲོ། མང་པོ་འཛོམས་ཅིག་བྱས་བྱས་སང་ཉིན་འགྲོ་ཚར་རེད། ཡོད་མ་རེད། ཚོང་འདུས་བསྡུ་ཚར་ན་ཡོད་མ་རེད། ས་སྟོང་རྐྱང་རེད་དེ་ཡོད་རེད་བ། ད་རིང་ཞེ་པོ་ཅིག་ཡོད་རེད་དེ་ཡིན་ན་སང་ཉིན་ཡོད་མ་རེད། འོ་དེ་ནང་བཞིན་ཡིན་སོང་རེད། ཚོང་འདུས་མི་རྟག་ཡིན་ཟེར། བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ། ངན་ཤག་འཐབ་མོ་མ་བྱེད་དིང་རི་བ་ཟེར། འཁྲུག་པ་མ་བཏང་ཟེར་རེད་བ། འཁྲུག་པ་མ་རྒྱག་ཟེར་རེད། ད་དེ་དེ་ལྟ་བུ་མི་རྟག་པ་ཡིན་པ་དེ་ཧ་གོ་ནས་འཁྲུག་པ་མ་རྒྱག་ཟེར་རེད། བརྩོན་འགྲུས་ཀྱི་གོ་ཆ་གོན། བཟོད་པའི་གོ་ཆ་གོན། བརྩོན་འགྲུས་ཀྱི་གོ་ཆ་གོན་ནས་བཟོད་པ་སྒོམ་ནས་བསྡད་ནས་འཁྲུག་པ་རྒྱག་རྒྱུ་ཡོད་མ་རེད། སེམས་པ་དཔའ་བོ་བྱེད་དགོས་རེད་ཟེར། ཏོག་ཙམ་ཏོག་ཙམ་རྙོག་དྲ་ཡོང་གི་རེད་དེ་དཔའ་བོ་བྱེད་དགོས་རེད། དཔའ་བོ་དེ་བྱེད་དགོས་རེད་ཟེར་རེད་བ། ཧི་རོ་བྱེད་དགོས་རེད་ཟེར་གསུངས་འདུག་བ། བཟའ་ཚང་མི་རྟག་ཚོང་འདུས་མགྲོན་པོ་འདྲ། ངན་ཤག་འཐབ་མོ་མ་བྱེད་དིང་རི་བ་གསུངས་འདུག་བ། འཁྲུག་པ་མ་རྒྱག་གསུངས་འདུག་བ། འཁྲུག་པ་རྒྱག་ཡ་དེ་ག་རེ་ཟེར་ན་ང་ཚོ་ལ་སེམས་སྟོབས་མེད་པའི་སྟབས་ནས་འཁྲུག་པ་རྒྱག་གི་ཡོད་རེད། སྟོབས་དེ་བྱུང་ནས་དཔའ་བོ་བྱུང་ན་དེ་འཁྲུག་པ་རྒྱག་གི་མ་རེད། འོ་དེ་སེམས་དཔའ་བོ་བྱེད་ཤིག་གསུང་གི་ཡོད་རེད་བ། འོ་ད་དེ་རེད། དེ་ཡིན་ཙང་དང་པོ་སྒྱུ་མ་ལྟ་བུ་ཡིན་པ་དེ་བཟའ་ཚང་སྒྱུ་མ་རེད་བ། ང་རང་ཚོ་འདིའི་ནང་ལ་ཁང་པ་འདྲ་པོ་དཔེར་ན་ཨ་མི་ཏཱ་བྷ་ལ་ཡིན་ན་ང་རང་ཚོ་སྒྱུ་མ་རེད་བ། དེ་ད་ངས་དུས་རྒྱུན་དུ་དེ་འདྲ་རང་བསམ་གི་ཡོད། ཨ་མི་ཏཱ་བྷ་དེ་སྤྱིར་བཏང་ད་ངའི་རྩ་བའི་བླ་མ་སྐྱབས་རྗེ་ཐུགས་སྲས་རིན་པོ་ཆེ་གི་བཀའ་རེད། ཅིག་དེ་ཅི་ཟ་འཕགས་པ་ཤིང་ཀུན་གྱི་གཡས་གཡོན་ཅིག་ལ་དགོན་པ་ཆུང་ཆུང་ཅིག་ད་ཆེ་ཆུང་ཅི་འདྲ་ཅིག་བྱུང་ན་ཅིག་ཕོག་དགོས་ལེ་རེད་ཟེར་ནས་བཀའ་ད་གནང་མྱོང་། དེ་གི་རེད་ད་རེད་དེ་ཡིན་ན་ཡང་དེ་དེ་འདྲའི་ཅིག་གི་བཀའ་ཡི་ད་བྱིན་རླབས་ཟེར་ན་མི་འདུག་དེ་ཡིན་གི་རེད་དེ། ཡིན་ན་ཡང་དེ་ཙམ་གྱི་དེ་འདྲའི་རྒྱ་ཆེན་པོ་མིའི་འདུ་ཚོགས་མང་པོ་དེ་ནས་ཅིག་རྒྱ་ཆེན་པོ་མིང་ཆེན་པོ་དེ་འདྲའི་ཅིག་ཡོང་རྒྱུ་གི་བསམ་བློ་རྨི་ལམ་ནང་ལ་ཡོད་མ་རེད། ཁྱོད་ནི་ཁོ་རང་མོ་ཊི་ཝེ་ཤན་ནང་ལ་ཁོ་རང་ཡོད་མ་རེད། དང་པོ་བསམ་འཆར་ཁོ་རང་ཡོད་མ་རེད་དེ། དེ་དེ་འདྲ་དེ་འདྲ་བྱས་ཕར་གཅིག་རྒྱབ་ཚུར་གཅིག་རྒྱབ་གཅིག་བྱས་གཉིས་བྱས་ད་འདུ་འགོད་ཆེན་པོ་ཞེ་པོ་ཅིག་ཤར་སོང་བ། ད་འདི་དྲི་ཟའི་གྲོང་ཁྱེར་རེད་འདུག་བ། བསམ་བློ་བཏང་ན་དྲི་ཟའི་གྲོང་ཁྱེར་རྨི་ལམ་གྱི་སྒྱུ་མ་རེད་བ། རྨི་ལམ་དང་སྒྱུ་མ། དེ་ནི་ད་ག་ནང་བཞིན་གྱི་ཚོང་འདུས་ཀྱི་མགྲོན་པོ་རང་རེད་འདུག་བ། ད་དེ་ཉི་མ་གཅིག་གང་ང་ཤི་ཚར་ན་དེ་ནི་ཁྱེད་རང་ཚོ་ དེ་ལ་བསྡད་མཁན་ཚང་མ་ག་བ་འགྲོ་གི་ཡོད་ག་བ་འགྲོ་གི་མེད་གང་ཞིག་ཧ་གོ་ཡ་ཡོད་མ་རེད། ང་མ་ཤི་ན་ཡང་ག་བ་ཁྱེད་རང་ཚོ་ཨིན་ཌི་བི་ཇུ་ཨ་ལི་ག་བ་འགྲོ་གི་ཡོད་ག་བ་འགྲོ་གི་མེད་ག་ཧ་གོ་གི་མ་རེད། གང་ལྟར་ང་ཤི་དང་མ་ཤི་ང་ཚོ་བསྡད་དང་མ་བསྡད་ལ་མ་ལྟོས་པའི་ལོ་ཁ་ཤས་ཅིག་གི་རྗེས་ལ་ལོ་ག་ཚད་ཅིག་གི་རྗེས་ལ་འགྲོ་གི་ཡོད་ན་ལོ་100ནི་བསྡད་ཨེ་ཡོང་ཁང་པ་དེ་ཚོ་ཞིག་འགྲོ་གི་རེད། ཁ་སང་ཁ་ཉིན་ནཱ་ལེནྡྲ་ལ་ཕྱིན་ཡིན་པ། ད་ག་ནང་བཞིན་གྱི་ལུམ་བི་ནི་ལ་ཕྱིན་ཡིན་པ། འོ་དེ་ནས་གཅིག་གི་ག་བ་ག་ས་ལ་ཕྱིན་ཡིན་རེད། བྱ་རྒོད་སྤུངས་རི་ལ་ཕྱིན་ཡིན་རེད། ཚང་མ་ལ་ཕྱིན། ས་མཐོ་མཐོ་དེ་འདྲའི་བལྟས་ཚེ་ད་འདི་པ་ཡིན་གྱི་རེད་འདི་པ་ཡིན་གྱི་རེད་ཟེར་ཡ་འདྲ་ཞིག་མ། རྒྱལ་པོ་བཞུགས་ས་འདི་ཡིན་འགྲོ། སངས་རྒྱས་བཅོམ་ལྡན་འདས་འདིར་ཕེབས་པ་ཡིན་འགྲོ། ནཱ་རོ་པ་བཞུགས་ས་འདི་ལ་ཡིན་འགྲོ། པཎ་ཆེན་བི་མ་ལ་མི་ཏྲ་བཞུགས་ས་འདི་ལ་ཡིན་འགྲོ་ཟེར་ཡ་འདྲ་པོ་ཅིག་གི་རྡོག་རྡོག་རེད་ས་རེད་ཨི་ཏྲ་རེད་ཅིག་དང་མཐོང་ཙམ་མ་མཐོང་ཙམ་མ་གཏོགས་མི་འདུག་བ། འོ་དེ་ཅི་གང་ཞིག་ཚར་ར་རེད་ཁྱོན་ནས་མི་འདུག་བ། འོ་དེ་མི་རྟག་པ་རེད་བ། འོ་དེ་བྱེད་དུས་ཁོ་ཅི་གང་ཚོང་འདུས་མགྲོན་པོ་རེད། སྔ་མ་དཔེར་ན་ནཱ་ལེནྡྲ་ཡི་ཡུ་ནི་ཝར་སི་ཊི་ཟེར་ནི་ནཱ་ལེནྡྲ་གི་དེ་ནི་མཐོ་རིམ་གི་མཐོ་སློབ་ནང་ལ་དེ་ནི་སྟོང་ཕྲག་མང་པོ་120000་13་0000་180000་19་ཡོད་པའི་སྐད་ཆ་རེད། མཁས་པ་པཎྜི་ཏ་ཁོ་རང་ད་ད་ལྟ་སྟོང་ཕྲག་ཕར་བཞག་ནས་གྲིབ་མ་ཙམ་ཡང་ཁྱོན་ནས་མི་ད་ཕར་བཞག་བྱ་བྱིའུ་ཅིག་ཡོད་མ་རེད་བ། འོ་དེ་འདྲ་རེད་དེ་ད་དེ་ཚང་མ་མི་རྟག་པ་རེད་བ། མི་རྟག་པ་ཡིན་པ་དེ་འོ་དེ་འདྲ་བྱས་ནས་ཧ་གོ་ནས་ཚང་མ་མི་རྟག་པ་རེད་བ། དེ་མི་རྟག་པ་ཡིན་པ་དེ་ཧ་གོ་དེ་གའི་ཐོག་ནས་དེ་སྒོམ་ཡོང་དེ་ལ་བསམ་བློ་བཏང་ནས་དངོས་གནས་དྲང་གནས་ཀྱི་སེམས་ཀྱི་ནང་ལ་ཡིད་ཆེས་དེ་ཕར་སྦྱར་ནས་ཁོ་རང་དངོས་གནས་དྲང་གནས་ཀྱི་གོ་བ་འདྲ་པོ་དེ་ཡིད་ཆེས་ཀྱི་གོ་བ་དེ་ཕར་ལྷན་པ་འདྲ་པོ་དེ་ཡག་པོ་ཅིག་སྦྱར་ཨེ་ཐུབ་བལྟས་ན་ད་དེ་ལྟ་བའི་རིམ་པ་དེ་ལ་སྒོམ་པ་འདི་ཟེར་གྱི་ཡོད་རེད་བ། ཏིང་འཛིན་རེད། དེ་ད་ལྟ་སྒོམ་པའི་དེ་ཟ་དེ་ག་རེ་ཏིང་འཛིན་ཟ། སྒྱུ་མ་ལྟ་བུའི་ཅི་ཟ་སྒྱུ་མ་ལྟ་བུའི་ཏིང་འཛིན་ཟེར་གྱི་ཡོད་རེད། རོབ་རོབ་བྱས་ན། ད་འདི་ལ་ཞིབ་གསལ་བྱས་ན་མང་པོ་ཅིག་སྦྱར་རྒྱུ་ཡོད་རེད་དེ། ད་ཞིབ་གསལ་བྱེད་མ་དགོས་པ་བྱས། དེ་འདྲའི་ཅིག་ལ་སྒྱུ་མ་ལྟ་བུའི་ཏིང་འཛིན། དེ་འདྲའི་གི་སྒྱུ་མ་ལྟ་བུའི་ཏིང་འཛིན་དེ་ཡང་ཡང་སྒོམ་ཡོང་དུས་ཐ་མ་འདྲ་པོ་དེ་ལ་དེ་ནི་སེམས་ལ་སྤོབས་པ་ཞིག་སྐྱེས་ནས་དཔའ་བ་ཅིག་དཔའ་བོ་ཅིག་ཡོང་གི་འདུག་བ། དངོས་གནས་དྲང་གནས་ཀྱི་ད་ངས་སེམས་ཅན་གྱི་དོན་རྒྱ་ཆེན་པོ་བྱས་ཨ་བསམ་པ་ཅིག་གི་དཔའ་ཅིག་སྐྱེ་ཡ་ཅིག་དང་། ངས་སེམས་ཅན་ལ་འཁྲུག་པ་མི་རྒྱག་ཨ་བསམ་པའི་དཔའ་ཞིག་སྐྱེ་ཡ་ཅིག་དང་། ང་སེམས་ཅན་གྱི་དོན་ལ་དཀའ་ལས་ག་ཚད་རྒྱབ་དགོས་ན་འཇིགས་པ་མེད་བསམ་པ་གི་འཇིགས་མེད་ཀྱི་དཔའ་ཅིག་དང་རེད་བ། འོ་ཡ། སྐོར་ར་ག་ཚད་བསྐོར་དགོས་ན་དེ་འཕགས་པ་ཤིང་ཀུན་ལ་སྐོར་ར་13་བསྐོར་དགོས་ན་སྣང་དག་མེད། སེམས་ཅན་གྱི་དོན་སྒྲུབ་ན་ལོས་ཡིན། ང་རང་གི་ཆོས་བྱེད་པ་ལ་ལོས་ཡིན་བསམ་ནས་དགའ་ཞིང་སྤྲོ་བ་བྱེད་ཡ་ཅིག་གི་བརྩོན་འགྲུས་བྱས་ནས་དེ་ཡང་དཔའ་བོ་རེད་བ། སྤོབས་པ་སྐྱེ་ཡ་ཅིག་དང་། དེ་འདྲའི་གི་ཐོག་ནས་ད་གང་ལྟར་འགྱུར་བ་མེད་པ། སེམས་ཀྱི་ནང་ལ་འགྱུར་བ་མེད་པའི་དཔའ་བོ་ཞིག་ཡོང་ཡ་དེ་ལ་དཔའ་བར་འགྲོ་བའི་ཏིང་ངེ་འཛིན་ཟེར། ད་དེ་འདྲའི་ཅིག་ལ་ཆ་བཞག་ན་འགྲིག་འདུག་བ། ག་རེ་ཟེར་ན་སྟོང་པ་ཉིད་ཡིན་པ་དེ་ཧ་གོ་ཡོང་དུས་དཔའ་བོ་རེ་ཡོང་གི་ཡོད་རེད། ག་རེ་ཟེར་ན་འཛིན་པ་མེད་ཙང་དེ་ཡོང་གི་ཡོད། ད་ལྟ་ང་ཚོ་འཛིན་པ་དེ་ཡོད་ཙང་ལུས་ལ་འཛིན་པ་ཡོད་ནས་ངའི་རྐང་པ་ལ་ཆུར་གང་ཐོན་གི་འདུག་ཨ་ཧོ་ང་འགྲོ་ཐུབ་ས་མ་རེད། ང་པུས་མོ་ན་གི་འདུག་འོ་དེ་ངའི་པུས་མོ་ཟེར། ང་ཡི་པུས་མོ་ཟེར་ནས་ཡོད་རེད་པ། འོ་དེ་ང་ཡི་པུས་མོ་ཟེར་ཡོང་དུས་ཙམ་པ་ད་ངའི་པུས་མོ་ན་གི་འདུག་ང་ན་གི་འདུག་ང་ཚ་གི་འདུག་ང་འཁྱག་གི་འདུག་ང་ལྟོགས་གི་འདུག་ཟེར་ནས་དེ་ནི་སེམས་ཅན་གྱི་དོན་བྱེད་པ་ལ་དཔའ་ཐུབ་ཀྱི་ཡོད་མ་རེད། དཔའ་བོ་ཡོང་ཐུབ་ཀྱི་ཡོད་མ་རེད།